ຫ້ກຳລັງໃຈພວກທະຫານເດີ ພວກທະຫານ ຄືແມ່ນຊິໂດຍເກນໄປ ຫຼືໂດຍອາຊີບ ຕັ້ງໃຈໄປຮຽນໄປສອບບັນຈຸຈົນຍົດໃດກໍຊ່າງ ເວລາໄດ້ລົບລາຂ້າຟັນກັນ ໄດ້ຂ້າຄົນຕາຍ ບາບຢູ່ບໍ່? ບໍ່ບາບ. ພວກທະຫານນີ້ມີອາຍາແຜ່ນດິນ ໜຶ່ງ ຄືໄດ້ເສຍສະຫຼະຕົວເອງ ເສຍສະຫຼະຊີວິດຕົວເອງ ເພື່ອ ບໍ່ແມ່ນທຳເພື່ອເງິນ. ຄວາມຈິງດອກ ເໝືອນກັບວ່າ ຄືເກນ ບໍ່ຄ່ອຍມີໃຜຢາກເປັນດອກ ແຕ່ວ່າກໍເປັນໂດຍຄວາມຈຳເປັນ. ມັນມີອັນໜຶ່ງ ກໍຄື ຮຽກວ່າຕາອາຍາແຜ່ນດິນ ໂຕນີ້ ທຳໂດຍໜ້າທີ່ ທຳໂດຍເສຍສະຫຼະຕົວເອງ ເພື່ອຮັກສາຊີວິດຜູ້ອື່ນ. ນີ້ເຫັນບໍ່? ເພື່ອຮັກສາຊີວິດຜູ້ອື່ນ ເພື່ອຄວາມຢູ່ເປັນປົກກະຕິສຸກ ໃນໝູ່ຄະນະ ໃນປະເທດນັ້ນໆ ຈຶ່ງບອກວ່າບໍ່ບາບດອກເດີ. ຖ້າວ່າເວົ້າເອົາ ໄປສຶກສາເບິ່ງໃນພະໄຕປິດົກເດີ ມີ ພະພຸດທະເຈົ້າເຄີຍເທດ ແມ້ກະທັ່ງກັບພະເຈົ້າອະຊາດສັດຕູ ແລ້ວກະເທດກັບພະເຈົ້າປັດເສນນະ ໄປເບິ່ງໂລດ. ປະເສນທີ່ໂກສົນ ເປັນໜັງສືສອງເຫຼັ້ມເຄິ່ງພຸ້ນ ຊິທຳມະດາບໍ່? ຈັ່ງວ່າ ລຸງກັບຫຼານລົບກັນນັ້ນແຫຼະ ພະເຈົ້າປັດເສນເປັນລຸງ ພະເຈົ້າອະຊາດສັດຕູເປັນຫຼານ ຈັບຫຼານໄດ້ແລ້ວ ໄດ້ໄຊຊະນະ ເພາະວ່າໄດ້ຟັງພະ ພິກສຸສອງອົງຄຸຍກັນ ພິກສຸສອງອົງຄຸຍກັນເລື່ອງລົບ. ໂອ້ຍ ພະເຈົ້າປັດເສນນີ້ໂງ່ແທ້ໆເນາະ ເຮັດແບບນັ້ນແບບນີ້ ກໍຊະນະຊັ້ນຕົວະ ຊັ້ນ. ພວກທະຫານພວກໄດ້ຍິນມາກໍເອົາໄປບອກພະເຈົ້າປັດເສນ ໄປບອກແລ້ວກໍ ເປັນໃຊ້ວິທີຕາມວິທີທີ່ເຂົາເຈົ້າຄຸຍກັນນັ້ນ ກໍຈັບໄດ້ ກໍແຕ່ວ່າບໍ່ຂ້າ ເພາະວ່ານັ້ນຄືຫຼານນະ ລູກນ້ອງສາວເພິ່ນ ນາງເວເທຫິ ນ້ອງສາວພະເຈົ້າປັດເສນ ນາງເວເທຫິ ກໍເລີຍເອົາມາສັ່ງສອນ ກໍເລີຍກັບໃຈໄດ້. ບໍ່ໄດ້ກ່ຽວກັບໜັງວ່າໄປອັນອົກຫັກຜິດຫວັງກັບນາງອຳພະປາລີເດ້ ບໍ່ໄດ້ກ່ຽວກັນເລີຍ. ນັ້ນແຫຼະ ແຕ່ວ່າມັນມາແນວນັ້ນກໍເອົາໄປແນວນັ້ນແຫຼະ. ນີ້ພູດເຖິງພະໄຕປິດົກນະ ແລ້ວຈັ່ງວ່າເພິ່ນກັບໃຈໄດ້ແລ້ວ ກໍພະເຈົ້າປັດເສນສອນ ສັ່ງສອນ ແມ່ເຈົ້າກໍຕອມໃຈຕາຍ ເພາະວ່າເຈົ້າຂ້າພໍ່ເຈົ້າ ແນວນັ້ນແນວນີ້ກໍວ່າໄປ. ເຮັດຈັ່ງໃດຊິອົດໂທດ ເຮັດຈັ່ງໃດຊິພົ້ນໂທດ ແນວນັ້ນນີ້ກໍວ່າບໍ່ຮູ້ ແຕ່ວ່າຂໍໃຫ້ເຂົ້າເຝົ້າພະພຸດທະເຈົ້າເຖາະ. ພະພຸດທະເຈົ້າກໍສັ່ງສອນສະແດງທຳເອົາ ເພິ່ນກໍເລີຍສຳນຶກໄດ້. ເມື່ອສຳນຶກໄດ້ແລ້ວ ຂໍວິທີວ່າ ນິກທັນເຫທັນຫະກຳ ຮຽກວ່າເຮັດຈັ່ງໃດກຳທີ່ອັນໜັກສູງສຸດ ຊິລົດຢ່ອນຜ່ອນລົງມາ ບໍ່ໄດ້ຮັບໂທດໂດຍທັງເບິດທັງສິ້ນ. ພຸດທະເຈົ້າກໍແນະໃຫ້ ຕໍ່ຈາກນີ້ໄປ ໃຫ້ຕັ້ງໃຈເຖິງພະພຸດທຳສົງເປັນສະລະນະ ເລີກການນັບຖືສິ່ງອື່ນໆອີກ ແລະກະທັ່ງເລີກໃນການບູຊາຢັນ ແລ້ວກໍບຳລຸງໝູ່ພິກສຸສົງທັງຫຼາຍ ສະມະນະຊີພາມ ຍາຈົກ ອຸປໂລກ ຄົນຂໍທານ ແລະໃນການໄປຂ້າງໜ້າ ເມື່ອເຮົາຕະຖາຄົດເຂົ້າສູ່ອະນຸປາທິເສດນິບພານແລ້ວ ໃຫ້ເປັນເຈົ້າພາບ ເວົ້າງ່າຍໆ ໃນການທຳການສັງຄາຍະນາ ຈົດຈາລຶກບັນທຶກຄຳສອນພະເຈົ້າ ໄຕປິດົກນັ້ນແຫຼະ ສັງຄາຍະນາໄຕປິດົກ ຕະຫຼອດຕັ້ງແຕ່ເລີ່ມຕົ້ນງານຈົນເຖິງວ່າສິ້ນສຸດງານ ໃຫ້ເຈົ້າເຮັດຢູ່ຈັ່ງຊີ້ ນັ້ນແຫຼະ ໂທດບາບກຳອັນນັ້ນຊິລົດຢ່ອນຜ່ອນລົງ. ຖ້າເປັນເວລາຈຳຄຸກກໍຊິພູດເຖິງວ່າ ສົມມຸດວ່າຊິຕົກນະລົກ ເພາະວ່າມັນເປັນອະນັນຕະລິກຳນະ ຖ້າຕົກນະລົກກໍເປັນ 100,000 ພະພຸດທະເຈົ້າ ຈຶ່ງຈະພົ້ນອອກຈາກນະລົກຕົວນັ້ນ ຈັ່ງຊີ້ ກໍເລີຍເຫຼືອ 10,000 ພະພຸດທະເຈົ້ານັ້ນເອງ. ກໍຄືທຽບປີຕິດຄຸກ ລົດຢ່ອນຜ່ອນໂທດລົງມານັ້ນເອງ ກໍຕິດຄືເກົ່ານັ້ນແຫຼະ ຄຸກໜັກຄືເກົ່ານັ້ນແຫຼະ ແຕ່ວ່າບໍ່ຫຼາຍປີ ຈັ່ງຊີ້ນະ. ແທນທີ່ຊິຕິດຢູ່ 100 ປີ ເຫຼືອຢູ່ 10 ປີນະ ຈັ່ງຊັ້ນນະ ຕິດໜັກແບບເກົ່ານັ້ນນະ ເອີ້ນວ່ານິຄັນເຫຕະນະກຳ. ສ່ວນເທວະທັດແສນພະພຸດທະເຈົ້າ ເພາະວ່າມັນຫຼາຍໂພດ ສອງເທວະທັດ ເທິງພະຍາຍາມຂ້າພຸດທະເຈົ້າ ເທິງຍຸສົງແຕກແຍກ ເທິງຍຸຜູ້ອື່ນຂ້າພໍ່ແມ່ ໂຕເທວະທັດເອງ ກໍຊິເວົ້າອີກຢ່າງໜຶ່ງກະ ແມ່ນວ່າບໍ່ໄດ້ຕັ້ງໃຈ ກໍເປັນການຂ້າຄືເກົ່າເດ້ ທະເລາະກັນກັບພໍ່ກັບແມ່ ກະຊາກ ດ້ວຍຄວາມໂມໂຫກະຊາກພໍ່ ພໍ່ໄປຫົວຟາດໃສ່ກັບເສົາ ກໍເລີຍປ່ວຍຕາຍເລີຍນະ ແມ່ກໍເລີຍຕຣອມໃຈໄປນຳຄືກັນເດ້ ທຳມະດາເດ້ ອັນນີ້ກໍເລີຍ ນາງມັງຄະລາ ນັ້ນແຫຼະ. ໃຫ້ກຳລັງໃຈທະຫານເດີ ຖ້າຈະດີທີ່ສຸດ ໃຫ້ພວກເຈົ້າຝຶກກຳລັງຊົງຊານ ໃຫ້ຝຶກຊົງຊານເອົາ ກຳລັງຊານນັ້ນແຫຼະ ຊິເປັນເຄື່ອງຮັກສາຊີວິດຂອງພວກເຈົ້າເອງນະ. ທີ່ບອກວ່າມາຝຶກເອົາ ມາຝຶກເອົານັ້ນນະ ນີ້ເສຍເວລາສ່ຳໃດ ມັນຊິດີເດັ່ນປານໃດດອກ ອັນສ່ຳເລື່ອງເສຍເວລາ ຫຼືເງິນເດືອນ ຫຼືອັນນັ້ນນະ ແມ່ນຊິເງິນເດືອນເປັນລ້ານ ມັນກໍຊື້ຫົນທາງໄປນິບພານບໍ່ໄດ້ຄືກັນນັ້ນນະ ແຕ່ວ່າມາຝຶກ ຈັ່ງວ່ານັ້ນ ຊິສະອອນຫຍັງກະດໍກະເດຍ ແຕ່ສ້າງຊັ້ນເນາະ ເປັນກໍເປັນໄປຕາຍນັ້ນແຫຼະ ເງິນເດືອນກໍເງິນເດືອນໄປຕາຍນັ້ນແຫຼະ ແທນທີ່ຊິຂົນຂວາຍຫົນທາງເຂົ້າສູ່ພະນິບພານ ມັນໃກ້ເຂົ້າ ເລັວເຂົ້ານະ ບາງພວກກໍຄິດວ່າ ໂອ້ ບໍ່ໄປດີກວ່າ ຈັ່ງຊີ້ ຊຶ່ງມັນຊິເປັນສົມບັດທີ່ໂຈນລັກໄປບໍ່ໄດ້ເດ້ ຄຳວ່າຫົນທາງ ຫຼື ມັກຜົນນິບພານນີ້ ອະລິຍະສົມບັດນີ້ ບໍ່ມີຜູ້ໃດລັກໄດ້ເດ້ ນັ້ນແຫຼະ ຢ່າງໜຶ່ງກະເປັນການຮັກສາຊີວິດຕົວເອງຢ່າງໜຶ່ງ ຢ່າງສອງກະເປັນການປະຄອງຕົວເອງໃຫ້ເຂົ້າສູ່ຫົນທາງ ເພື່ອຈະໄປຕໍ່ພະນິບພານ ໃຫ້ພົ້ນຈາກການວຽນວ່າຍຕາຍເກີດເລີຍພ້ອມເດ້ ແລ້ວກໍບໍ່ສູນຫາຍໄປໃສພ້ອມ ແຕ່ວ່າກໍເວົ້າເພື່ອໃຫ້ເກີດກຳລັງໃຈວ່າ ທະຫານທີ່ອອກລົບແລ້ວ ເກີດການຍິງປະທະກັນດອກ ເຂົາຕາຍ ບາບບໍ່? ບໍ່ບາບ ບໍ່ໄດ້ຮັບໂທດອັນນີ້ ໄປຄົ້ນເບິ່ງໃນພະໄຕປິດົກ ຖ້າໃຜຊິຖຽງ ຈື່ບໍ່ໄດ້ແລ້ວ ກໍມີໃນຫັ້ນແຫຼະ ມີທັງເບິດນັ້ນແຫຼະ ງົດເວັ້ນ ອັນນີ້ຕ່າງໜ້າທີ່ໃຜໜ້າທີ່ມັນ ແຕ່ລະປະເທດມັນມາຂ້າກັນ ແຕ່ວ່າເປັນຫຍັງຄືໄດ້ຮັບກຳຮັບໂທດ? ບໍ່ໄດ້ກ່ຽວກັນກັບການປະທະ ຫຼື ການຂ້າກັນ ໃນລະຫວ່າງການຮັກສາອະທິປະໄຕ ຮັກສາປະເທດ ຮັກສາຊີວິດຜູ້ອື່ນໃຫ້ຢູ່ດີມີສຸກ ແຕ່ວ່າເປັນຫຍັງຄືຕົກລົງ? ເຈົ້າກໍນຳອາຊີບຂອງເຈົ້າມາຂົ່ມເຫງລັງແກຄົນປະເທດເຈົ້າຂອງ ອັນນີ້ ມາໂກງ ມາທຳ ໂກງຫັ້ນລະ ມາຫຼອກລວງມາ ອັນນີ້ຕ່າງຫາກເດ້ ອັນນີ້ຕ່າງຫາກ ໃຊ້ອຳນາດໜ້າທີ່ ໃຊ້ອຳນາດໜ້າທີ່ທຸດຈະລິດຕໍ່ອາຊີບແຫ່ງຕົນ ບໍ່ເປັນໄປຕາມຄວາມສຸດຈະລິດ ອັນນີ້ກໍໜັກຢູ່ຄືກັນ ຄືເປັນໜີ້ແຜ່ນດິນ ອັນນີ້ ໂກງເງິນງົບຈັ່ງຊີ້ ເປັນໜີ້ແຜ່ນດິນ ອັນນີ້ເດີ ຫຼືວ່າໃຊ້ອຳນາດໜ້າທີ່ວ່າ ກູໃຫຍ່ເດ້ ກູເປັນນັ້ນ ກູເປັນນີ້ ຂ້າເຂົາ ແລ້ວເອົາປຽບທາງກົດໝາຍ ອັນນີ້ແນ່ນອນ ເໝືອນຄົນທຳມະດານີ້ແຫຼະ ແຕ່ວ່ານີ້ພູດເຖິງວ່າການລົບໃນລະຫວ່າງປະເທດ ການຮັກສາອະທິປະໄຕ ພວກທະຫານນັ້ນນະ ບໍ່ໄດ້ບາບດອກ ມີອາຍາແຫ່ງແຜ່ນດິນປົກປ້ອງໄວ້ຢູ່ ອັນນີ້ ມັນຊິໂມໂຫ ກໍບໍ່ໂມໂຫກໍບໍ່ຂ້າເດ້ເນາະ ລົບກໍດີ ແຕ່ວ່າກໍຍັງພົ້ນ ເພາະວ່າເປັນການສະຫຼະຊີວິດຕົວເອງເພື່ອຜູ້ອື່ນ ອັນນີ້ເດີ ທຳມະດາລະ ບໍ່ຊັ້ນພະເຈົ້າຕາກກໍຕົກນະລົກຫັ້ນຕົວະ ລາວຂ້າຄົນຫຼາຍເນາະ ໂອ້ຍ ຈັກເນາະກັບໃຜດອກຫວາ ຊຶງລຶງຢູ່ໃຜກໍເລີຍ ບໍ່ຮູ້ຈັກຫຍັງດອກ ພະເຈົ້າຕາກພະນະເລດໝູ່ນີ້ ມັນກໍຕົກນະລົກກັນຕົວະ ແລ້ວກໍພວກທີ່ປະທະກັນຢູ່ຊາຍແດນດຽວນີ້ນະ ກໍໝູ່ພິກສຸສົງທັງເບິດໃນນີ້ແຫຼະ ກໍມີການອຸທິດບຸນໃຫ້ກັບພະສະຫຍາມເທວາທິລາດ ພ ະສະຫຍາມເທວາທິລາດຄືໃຜ? ກະບັນພະບຸລຸດພວກເຮົາທີ່ມີຄວາມຮັກຊາດຮັກແຜ່ນດິນນັ້ນແຫຼະ. ຖ້າຊິເວົ້າເລີ່ມຕົ້ນ ເອົາແຕ່ເລີ່ມຕົ້ນມາກະວ່າພະເຈົ້າ ພໍໄດ້ມີປະຫວັດສາດ ໄດ້ອ່ານ ໄດ້ຄິດຄົ້ນແດ່ນະ ພະນະເລສວນຈັ່ງຊີ້ ຫຼືພະເຈົ້າຕາກຈັ່ງຊີ້ ກະຢູ່ໃນໜ່ວຍນັ້ນ ຢູ່ໃນນາມນີ້ ຕະຫຼອດທັງຜູ້ຈົງຮັກພັກດີ ຜູ້ກອບກູ້ແຜ່ນດິນ ຜູ້ສ້າງແຜ່ນດິນ. ຖ້າບໍ່ມີແຜ່ນດິນຢູ່ ປະເທດກໍຕັ້ງຂຶ້ນບໍ່ໄດ້ ຊາດກໍບໍ່ມີ. ນັ້ນແຫຼະ ຈຶ່ງບອກວ່າແຜ່ນດິນນີ້ສຳຄັນຢູ່. ເໝືອນກັນ ຖ້າຊິທຽບຢ່າງໜຶ່ງວ່າ ການໃຫ້ທີ່ຢູ່ອາໄສ ຂຶ້ນຊື່ວ່າໃຫ້ທຸກຢ່າງ ຫຼືໄດ້ທຸກຢ່າງ. ຖ້າບໍ່ມີແຜ່ນດິນ ເຮົາກໍສ້າງບ້ານສ້າງເຮືອນບໍ່ໄດ້ ເຮົາກໍບໍ່ມີໝ່ອງທຳກິນ ປູກເຂົ້າປູກນ້ຳບໍ່ໄດ້. ນັ້ນແຫຼະ ຜູ້ເພິ່ນຈົງຮັກພັກດີ ຕາຍໄປແລ້ວໄປເປັນເທບເທວະດາ ກໍເລີຍວ່າພະສະຫຍາມເທວາທິລາດ ຮັກສາແຜ່ນດິນໄວ້. ຫຼວງພໍ່ກໍບໍ່ໄດ້ຢູ່ນິ່ງດຽວດາຍດອກນາ ກໍພະຍາຍາມແຜ່ສ່ວນບຸນກຸສົນຕ່າງໆ ໃຫ້ພະສະຫຍາມເທວາທິລາດ ແລ້ວກໍອາລາທະນາມະຫາທາລະນະປະລິດ ໂດຍອາໄສສັດຈະແຫ່ງຕົນ ອາໄສສັດຈະເຈົ້າຂອງເອງໜຶ່ງ ນຶກຈົນວ່າມັນຕັ້ງເຂົ້າໄປເປັນອົງຊານ ໜຶ່ງ ສອງ ສາມ ສີ່ ຖອຍອອກມາລະ ອາໄສອັນນີ້ແຫຼະ. ແລ້ວກໍທີ່ເຂົ້າໃຈງ່າຍຢ່າງໜຶ່ງກໍໃຫ້ພາກັນທ່ອງເອົາ ນະມັດຕຸພຸດທານັງ ນະມັດຕຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍານີ້ ນັ້ນແຫຼະ ທ່ອງ ນຶກໄດ້ຍາມໃດກໍທ່ອງໄປຍາມນັ້ນເຖາະນະ. ຖ້າຊິພູດເຖິງວ່າສະໄໝສົງຄາມໂລກຄັ້ງທີສອງ ໝູ່ພະສະຫຍາມເທວາທິລາດມາຈາກທິດຕ່າງໆ ກໍໄປຂໍຄຳແນະນຳ ຫຼືວ່າຂໍໃຫ້ຫຼວງປູ່ໝັ້ນເພິ່ນແຜ່ບາລະມີຊ່ອຍຫຍັງກໍວ່າໄປ. ເພິ່ນກໍບອກວ່າ ເອົາອັນນີ້ໄປທ່ອງເອົາເດີ ນະໂມວິມຸດຕານັງ ນະໂມວິມຸດຕິຍາ ກໍເຮັດໃຫ້ລະເບີດສອງລູກບໍ່ແຕກນັ້ນແຫຼະ ບໍ່ລະເບີດນັ້ນແຫຼະ. ເອີ້ນວ່າໄປຂໍຄຳແນະນຳ ແຕ່ໃນເຮົາໃຫ້ເຕັມບົດ ໃຫ້ເຕັມບົດ ນະມັດຕຸພຸດທານັງ ນະມັດຕຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ ແລ້ວກໍໃຊ້ສັດຈະແຫ່ງຕົນ ນະໂມສັບພັນຍຸຕະຍານະ ນະ ອີກອັນໜຶ່ງ ແລ້ວກໍຈັ່ງເຂົ້າສູ່ຄຳວ່າ ພຸດທານັງ ຈີວິຕັດສະ ນະ ສະກາເກນະຈິ ອັນຕະລາໂຍ ກາຕຸງ ຕະຖາເຕ ບໍ່ແມ່ນຖາເມ ໝາຍເຖິງວ່າໃຫ້ຜູ້ອື່ນນີ້ ຕະຖາເຕ ໂຫຕຸ ເຕ ແປວ່າທ່ານທັງຫຼາຍ ເຈາະຈົງລົງໄປທີ່ພະສະຫຍາມເທວາທິລາດ ຕະຫຼອດທັງໝູ່ເຫຼົ່າທະຫານຫານ ທີ່ເສຍສະຫຼະຊີວິດຕົນເອງ ປົກປ້ອງຮັກສາຊີວິດຜູ້ອື່ນ. ພວກເຈົ້າກຳລັງຮັກສາຊີວິດຜູ້ອື່ນ ນັ້ນແຫຼະ ພູມໃຈພໍໃຈໂລດນະ. ແບບວ່າອຸທິດສ່ວນບຸນສ່ວນກຸສົນທີ່ເຈົ້າຂອງເຮັດມານຳ ນັ້ນແຫຼະ ອາໄສສັດຈະຕົວເອງ ແລ້ວກະອຸທິດສ່ວນໂຕນີ້ໄປໃຫ້ພະສະຫຍາມເທວາທິລາດເພິ່ນມີກຳລັງໃນການປົກປັກຮັກສາພວກເຮົານຳ. ຊິໃຫ້ຂໍວ່າໃຫ້ເຂົາມາປົກປັກຮັກສາ ບໍ່ມີຂໍກໍແລ້ວກັນ ແຕ່ວ່າເຂົາຮູ້ໃນຈິດຂອງເຂົາຢູ່ແລ້ວ ເຂົ້າໃຈບໍ່ລະ? ຂໍນັ້ນຂໍນີ້ ຫຼວງພໍ່ນີ້ບໍ່ເຄີຍຂໍ ແຕ່ວ່າໃຫ້ກຳລັງເຂົາໄປດູແລຮັກສາປົກປ້ອງກັນ ບອກ ອັນນີ້ຮຽກວ່າສັ່ງ ບໍ່ຂໍ ນັ້ນແຫຼະ ກໍເຮັດຢູ່ທຸກມື້ນັ້ນແຫຼະ ເຮັດກ່ອນທີ່ມັນຊິເກີດຊະດ້ວຍຊ້ຳໄປ ນັ້ນແຫຼະ ວ່າບໍ່ແມ່ນນິ່ງດຽວດາຍ ອາລາທະນາ ຮຽກວ່າ ທີ່ຈິງ ອັນ ບໍ່ແມ່ນແຕ່ວ່າຄາຖາມູລະປະລິດທີ່ມາຈາກ ອັນ ປະລິດນົກຍູງເດ້ ມີມາກ່ອນນັ້ນອີກ. ພະພຸດທະເຈົ້າທັງຫຼາຍໂກດພະອົງ ໄມ່ເຄີຍຫ່າງລ້າງໄກ. ນີ້ເປັນ ນັ້ນແຫຼະ ເຂົາເຈົ້າສືບຕໍ່ກັນມາ ສືບຕໍ່ກັນມາຫຼາຍ ແຕ່ວ່າເຮົາມາຄົ້ນໄດ້ແຄ່ວ່າເກີດຈາກມູລະປະລິດຊື່ໆເດ້. ຄົ້ນໄປກວ່ານັ້ນອີກກໍດູ ມັນເລີກລອຍ ໃຫ້ມັນເລີຍພະໄຕປິດົກໄປອີກເບິ່ງກໍດູ. ມັນມີມາຕັ້ງນານແລ້ວເດ້. ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າ ນີ້ ມັນເປັນການໃຊ້ສັດຈະ ເຫັນບໍ່? ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າ ຈົ່ງເຖິງແດ່ພະຜູ້ມີພະພາກເຈົ້າທຸກພະອົງເດ້. ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າ ຈົ່ງເຖິງແດ່ພະໂພທິຍານ ອັນເປັນເຄື່ອງຕັດສະຮູ້ຂອງພຸດທະເຈົ້າທຸກພະອົງ. ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ຄວາມຫຼຸດພົ້ນ ໝາຍເຖິງພະນິບພານ. ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະຜູ້ພົ້ນໄປແລ້ວ ໝາຍເຖິງອະລະຫັນຕະເຈົ້າທຸກພະອົງ. ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະຜູ້ຮູ້ທຸກຢ່າງ. ອັນນີ້ ສັບພັນຍຸຕະຍານະນັ້ນແຫຼະ. ແລ້ວກະ ພຸດທານັງ ຊີວິຕັສສະ ນະ ສະກາ ເກນະຈິ ອັນຕະລາໂຍ ກາຕຸງ ຕະຖາ ເຕ ໂຫຕຸ. ອັນນີ້ເປັນໃສ່ສັດຈະຂອງເຮົາເອງລົງໄປອີກ ແຕ່ວ່າກໍຢູ່ໃນມະຫາທາລະນະປະລິດນັ້ນເອງ ນັ້ນແຫຼະ ຢູ່ໃນຫັ້ນແຫຼະ ເອົາມາຕໍ່ກັນ. ຊີວິດແຫ່ງອົງສົມເດັດພະສຳມາສຳພຸດທະເຈົ້າ ທີ່ໃຄຣໆໄມ່ອາດທຳອັນຕະລາຍໄດ້ສັນໃດ ຂໍຊີວິດຄວາມເປັນຢູ່ຂອງໝູ່ເຫຼົ່າທະຫານຫານເຫຼົ່ານັ້ນ ຈົ່ງເປັນດຸດດັ່ງເຊັ່ນນັ້ນເຖີດ. ນີ້ເປັນການໃສ່ສັດຈະເຮົາເອງ ອັນນີ້ ຈັ່ງວ່າບໍ່ໄດ້ນິ່ງດຽວດາຍດອກ. ວ່າຫຼວງພໍ່ປົກປ້ອງຄຸ້ມຄອງບໍ່ ກະຈັກຊິວ່າຈັ່ງໃດລະ ຄຸ້ມບໍ່ຄຸ້ມກໍແຜ່ສ່ວນບຸນສ່ວນກຸສົນທີ່ເຈົ້າຂອງເຮັດອອກໄປ ເພື່ອໃຫ້ພວກໝູ່ເທບເທວະດາທັງຫຼາຍເຂົາມີກຳລັງໃນການປົກປ້ອງຄຸ້ມຄອງນັ້ນແຫຼະ. ອີກຢ່າງໜຶ່ງ ຖ້າຢາກປອດໄພຈິງພຸ້ນກະ ສື່ຈິດລະລຶກມາເອົາຕົວະ. ກໍວ່າສື່ຄືຄິດເຖິງຫັ້ນແຫຼະ ຄິດເຖິງພໍ່ເດີ ຈັ່ງຊີ້. ຜູ້ໃດຮູ້ຈັກຫຼວງພໍ່ ເຂົາກໍຄິດເຖິງຫັ້ນແຫຼະ. ບໍ່ເຮັດຫຍັງກໍໄດ້ ວ່າແຕ່ຄິດເຖິງ. ສ່ວນມາກຢາກເປັນຈັ່ງຊັ້ນ. ຫຼວງພໍ່ຊ່ວຍດ້ວຍ ມີແຕ່ຢາກເປັນຈັ່ງຊັ້ນ. ຊິທ່ອງຫຍັງບໍ່ທ່ອງ ມັນຂີ້ຄ້ານເນາະ. ອີ່ຫຼີ ທີ່ຄົນຫຼາຍໆຄົນທີ່ມັນລອດມາ ລົດຊົນກັນແດ່ ລົດຊົນ ສາລະພັດທີ່ເປັນມາ ມັນນັບບໍ່ໄດ້ແລ້ວລະ. ແຕ່ຫຼວງພໍ່ຊ່ວຍດ້ວຍເທົ່ານັ້ນລະ. ໂອ້ຍ ອັນໃດກໍຍາກແລ້ວ ກູທ່ອງບໍ່ພໍແຮງ ສູ ຫຼືບໍ່ທ່ອງເອົາເລີຍ. ບໍ່ວ່າແຕ່ຂາຍຂອງເດ້ ຂາຍຂອງກໍເອີ້ນກູນີ້ລະໄປຂາຍເນາະ ໄປສອບເປັນນັ້ນເປັນນີ້ກໍເອີ້ນກູນີ້ລະໄປສອບ. ພວກໃດໄປສອບເປັນຄູກໍເອີ້ນກູນີ້ລະ. ເຊືອກໄດ້ອີ່ຫຼີຕິ? ມັນກໍປະຫຼາດຢູ່ເດ້. ນັ້ນແຫຼະ ຂາຍຂອງບໍ່ໄດ້ກໍເອີ້ນ ສອບເປັນນັ້ນນີ້ເຂົ້າຫັ້ນນີ້ບໍ່ໄດ້ກໍເອີ້ນເດ້. ຈັ່ງຊັ້ນແຫຼະ ຄືວ່າຄິດເຖິງໃຈມັນສະຫງົບຕົວະ ບໍ່ແມ່ນຫຼວງພໍ່ໄປຊ່ອຍໃຜດອກ. ໃຈຕົວເອງ ຄວາມຄິດມັນບໍ່ກະຈາຍໄປ ຊ່ວງນັ້ນມັນເກີດຄວາມສະຫງົບ ແມ້ຊົ່ວຂະນະດຽວ ຊົ່ວຂະນະແຄ່ລັດຄໍມືດຽວ ຈິດເລີຍມີກຳລັງ ມີກຳລັງແລ້ວ ມັນກໍຄິດຂອງມັນອອກເອງດອກ. ບໍ່ແມ່ນຫຼວງພໍ່ຊ່ອຍດອກ ຫຼວງພໍ່ແນະໃຫ້ຊື່ໆ ແນະວ່າໃຫ້ເຮັດຈັ່ງຊີ້ ຫຼືວ່າຊົງຊານຈະເລີນຊານ ມີຈິດສະຫງົບແມ້ພຽງຊົ່ວຂະນະລັດຄໍມືດຽວນະ ບຸນມັນເກີດ. ບຸນກໍເກີດຈາກຂອງເອງເດ້ ບຸນຄືຄວາມສະຫງົບເຢັນ ປາສະຈາກຄວາມເຮົາຮ້ອນກັງວົນໃນຕົນເອງ ຈັກວ່ານີ້ເດີ ບຸນມັນເກີດ. ພວກທີ່ເຂົາຂວາງ ຫຼືເຈົ້າກຳນາຍເວນ ຫຼືອະກຸສົນລະກຳທີ່ກຳລັງໃຫ້ຜົນ ມັນໃຫ້ຜົນບໍ່ໄດ້ໃນຂະນະນັ້ນ ມັນເລີຍຄິດອອກ ມັນເລີຍສອບໄດ້. ອີກຢ່າງໜຶ່ງ ເຈົ້າກຳນາຍເວນໄດ້ບຸນ ເຂົາກໍອະໂຫສິກຳໃຫ້ໄປເນາະ ອະໂຫສິກຳໄປແລ້ວ ບໍ່ມີຜູ້ຂວາງ ຈັກບໍ່ ມັນກໍເລີຍໄດ້. ອີກຢ່າງໜຶ່ງ ບາດນີ້ຊິເປັນຝ່າຍມິດ ຝ່າຍທີ່ເປັນກຸສົນ ບາດນີ້ຝ່າຍທີ່ເປັນຍາດຂອງເຮົາເອງ ຫຼືຜູ້ທີ່ເຫັນນຳເຮົາເອງ ກໍມີກຳລັງເກີດຂຶ້ນ ກໍຊ່ອຍເອງ ນັ້ນແຫຼະ. ແຕ່ຄົນທີ່ເຮັດສຳເລັດແລ້ວ ຄົນທີ່ຮູ້ ຄືຄົນທີ່ເຮັດຕາມນັ້ນ ເຂົາບໍ່ຕ້ອງອະທິບາຍກັບເຂົາກໍໄດ້. ຂາຍກ໋ວຍຕຽວຢູ່ສຸດຊອຍ ບໍ່ມີຜີຕົວໃດເຂົ້າໄປດອກ ແຕ່ວ່າມັນເປັນຫຍັງຄືຂາຍໄດ້ ເອົ້າ ແປກປະຫຼາດຢູ່ເດ້. ໂອ້ຍ ໄປຫາເຊົ່າໝ່ອງໃດກໍບໍ່ເໝາະວ່າຊັ້ນ ມຶງກໍຂາຍຢູ່ໜ້າບ້ານມຶງຫັ້ນແຫຼະວ່າ ມັນຊອຍຕັນແລ້ວ ເພິ່ນວ່າ ຊອຍຕັນແລ້ວ ບໍ່ມີຜູ້ໃດມາຮູ້ມາເຫັນດອກ ມຶງເຮັດໄປເຖາະ ມັນເບິດທາງໄປ ມັນເຮັດຕິ ເຮັດໄປເຮັດມາເສືອກຂາຍໄດ້ດີອີ່ຫຼີເວີຍ ເຖິງບໍ່ໄດ້ເຊົ່າ ເພາະວ່າຂາຍຢູ່ບ້ານເຈົ້າຂອງອີກ. ນັ້ນແຫຼະ ມັນທັງເປັນໄປດອກ ໄປພິສູດເອົາເອງ. ຢ້ານແຕ່ບໍ່ໄດ້ອະກຸສົນ ຄວາມໂລບເຂົ້າສູ່ຈິດໃຈ ຄລຸມຈົນວ່າມືດ ຈົນວ່າມິດ ຫາຄວາມສະຫງົບບໍ່ໄດ້ ຈັກບໍ່ລະ? ພວກຢ້ານເຈົ້າຂອງຂາຍບໍ່ໄດ້ນັ້ນນະ ນັ້ນແຫຼະ ຈິດບໍ່ມີກຳລັງ ອະກຸສົນກໍແຊກຢູ່ຕະຫຼອດ ຈັກບໍ່ລະ? ຖ້າອັນເຮັດແບບນີ້ແລ້ວນີ້ ຊົງຊານເປັນແລ້ວນີ້ ບຸນມັນກໍເກີດ ກຸສົນມັນກໍເຂົ້າມາແທນທີ່ ໄດ້ກໍສ້າງ ບໍ່ໄດ້ກໍສ້າງ ແນ່ ເຈົ້າກຳນາຍເວນໄດ້ບຸນ ເຂົາກໍອະໂຫສິກຳໄປ ດີບໍ່ດີກັບມາເປັນມິດຊ່ອຍເຫຼືອເຮົານະ ແຕ່ ລ້ວພວກທີ່ທາງທີ່ເປັນນີ້ເດ້ ເຂົາກໍໄດ້ບຸນ ເຂົາກໍໄດ້ເປັນກຳລັງ ເຂົາກໍຊັກຈູງຊັກຊວນ ຫຼືສະກິດຄົນມາຊື້ເອງ ນີ້ແຫຼະ. ມັນກໍມີເຄັດລັບຈັ່ງຊີ້ແຫຼະ ແຕ່ເຮົາບໍ່ຮູ້ ມີແຕ່ຢາກໄດ້ກັບຢາກໄດ້ ຄິດຫຍັງບໍ່ອອກ. ຄົນເຮົາເວລາມັນໂລບ ມັນຢາກໄດ້ ມັນຄິດບໍ່ອອກ ເຮັດໃຫ້ໃຈຮ້ອນເດ້. ແມ່ນບໍ່ລະ? ບໍ່ໄດ້ດັ່ງໃຈ ໃຈຮ້ອນ ໃຈດ່ວນ ຜູ້ໃດຫຍັງເຂົ້າສູນໃສ່ເຂົາໂລດ ແນ່ ຈັ່ງຊັ້ນແຫຼະ. ມາຝຶກເອົາ ມັນໄດ້ສອງຢ່າງເດ້ນີ້ ການຊົງຊານຈະເລີນຊານນີ້ ດ້ວຍອານາປານະສະຕິທີ່ວ່ານີ້ ເປັນຜູ້ຈະເລີນດ້ວຍໂພຄະຊັບ 3 ເດືອນຂຶ້ນໄປ ເດືອນທີ 4 ນີ້ເລີ່ມຮັບຊັບ ເຂົ້າໃຈບໍ່ນີ້? ແລ້ວກໍເປັນຜູ້ຈະເລີນດ້ວຍມັກຄະສິດທິຊານ ມັກແປວ່າຫົນທາງ ຊານແປວ່າເພັ່ງໄປໃນຫົນທາງອັນເປັນໜຶ່ງ ທຳໃຫ້ຈິດລວມເປັນໜຶ່ງ ຈະກໍ່ເກີດກຳລັງໃນການຮູ້ທຳເຫັນທຳ ເນີ້ຍ ໄດ້ສອງຢ່າງເດ້ນີ້ ນັ້ນແຫຼະ. ກໍຊິເວົ້າເລື່ອງນັກປະຕິບັດຈັ່ງຊີ້ ການເຮັດແບບນີ້ ທັງເປັນສະມະຖະວິປັດສະນາ ຕີຄູ່ກັນເລີຍເດ້. ຖ້າຄົນຍັງມີລ້ຽງຄອບຄົວຢູ່ນັ້ນ ກໍໄດ້ສອງຢ່າງ ທັງທາງໂລກ ແລະ ທາງທຳ ຈັ່ງຊີ້. ຖ້າເປັນພະພິກສຸບວດເຂົ້າມາມຸ່ງຕົງສູ່ມັກຜົນນິບພານແລ້ວ ກໍເປັນທັງສະມະຖະ ແລະ ວິປັດສະນາ ເພິ່ນ ມັນມີຕັ້ງແຕ່ແນວຊິໄດ້ເດ້ ມັນບໍ່ແມ່ນນັ້ນດອກ. ນັ້ນແຫຼະ ວ່າພວກທະຫານ ຖ້າພວກເຈົ້າຝຶກຊົງຊານໄດ້ແຮ່ງດີ ຕົວນັ້ນແຫຼະຊິເປັນເຄື່ອງປົກປັກຮັກສາຕົວເອງ ບໍ່ຈຳເປັນຕ້ອງໄປເອີ້ນສິ່ງສັກສິດທາງໃດ. ເຈົ້າບໍ່ມີບຸນໃຫ້ເຂົາ ເຂົາບໍ່ມາຮັກສາເຈົ້າ. ຖ້າໃຈມັນສະຫງົບແລ້ວ ບຸນມັນເກີດຂຶ້ນແລ້ວ ບໍ່ເອີ້ນມັນກໍມານະ. ບໍ່ໄປເອີ້ນ ບໍ່ໄປຮຽກຮ້ອງ ບໍ່ໄປຂໍ ມາເອງ. ມາເພາະວ່າຫຍັງ? ມາເພາະເຈົ້າຂອງນັ້ນ ໃນຂະນະນັ້ນ ຄົນທີ່ຊົງຊານຈະເລີນຊານແມ້ພຽງຊົ່ວຂະນະດຽວ ສິນກໍບໍລິບູນບໍລິສຸດຢູ່ຫັ້ນ ສະມາທິກໍຈິດຕັ້ງໝັ້ນຢູ່ຫັ້ນ ໃນຂະນະນັ້ນມັນກໍວາງຈິດເປັນອຸເບກຂາຢູ່ຫັ້ນ ນີ້ ເຫັນບໍ່ລະ? ເປັນຈັ່ງຊັ້ນແຫຼະ. ນັ້ນແຫຼະ ແມ້ພຽງຊົ່ວຂະນະໜຶ່ງ ຄຸ້ມໄດ້ແລ້ວໜຶ່ງມື້. ວ່າຊິເຮັດໜ້ອຍປານນັ້ນບໍ່ ຄວາມເປັນຈິງມັນກໍເລີຍເນາະ. ພຸດທະເຈົ້າເພິ່ນເວົ້າໜ້ອຍເດ້ ມີຄວາມສະຫງົບໃນແຕ່ລະວັນພຽງແຄ່ລັດຂໍ້ມືດຽວຫັ້ນນະ ໂອ້ຍ ມັນກໍໜ້ອຍໂພດ. ໃຫ້ເຂົາເຮັດຫຼາຍໆກວ່ານັ້ນໄດ້ເລີຍ. ໃຫ້ກຳລັງໃຈທະຫານເດີ. ພວກເຈົ້າທ່ອງເອົາ ນະມັດຖຸພຸດທານັງ ນັ້ນແຫຼະ ນະມັດຖຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ ນີ້ຊິເປັນຂອງສະເພາະພວກເຈົ້າ. ແຕ່ທີ່ຫຼວງພໍ່ເຮັດກໍໃຊ້ສັດຈະຂອງຕົວເອງ ທີ່ບຳເພັນບາລະມີມານຳ ແຜ່ອຸທິດສ່ວນບຸນສ່ວນກຸສົນອອກໄປ ບາລະມີ 10 ຢ່າງ ອັນໃດທີ່ມັນເປັນບຸນເປັນກຸສົນ ອັນເກີດຈາກກາຍ ວາຈາ ຈິດ ນີ້ເວົ້າລວບຍໍນະ ກໍອຸທິດໃຫ້ແດ່ໝູ່ເຫຼົ່າພະສະຫຍາມເທວາທິລາດທີ່ປົກປັກຮັກສາແຜ່ນດິນນີ້. ຖ້າບໍ່ມີແຜ່ນດິນກໍບໍ່ມີຊາດ ບໍ່ມີປະເທດ ປະເທດກໍຕັ້ງບໍ່ໄດ້. ຊາດຄືການເກີດ ຄົນກໍບໍ່ມີປະເທດຢູ່ ລ່ອງໆລອຍໆເລື່ອນໆໄປນະ. ບໍ່ແມ່ນວ່າຫຼວງພໍ່ຢູ່ຊື່ໆດອກ ບໍ່ໄດ້ຫຼັບບໍ່ໄດ້ນອນຄືກັນນັ້ນແຫຼະ. ນອນຢູ່ແລ້ວຮ່າງກາຍນີ້ ແຕ່ວ່າໂຕອື່ນມັນບໍ່ນອນ ມັນໄປຢູ່ຫັ້ນນະ. ຜູ້ໃດເຮັດໄດ້ກໍເຮັດ. ແລ້ວປະເທດເຮົາເປັນປະເທດທີ່ ຮຽກວ່າເປັນປະເທດທີ່ ຖ້າເວົ້າພາສາໂລກໆວ່າໂຊກດີທີ່ສຸດແລ້ວ. ພະມະຫາກະສັດກໍເປັນຜູ້ຊົງທະສະພິດລາຊະທຳ ແລ້ວກໍບໍ່ແມ່ນວ່າເພິ່ງເປັນມາແຄ່ນີ້ ເປັນມາແຕ່ໂບລານະການແລ້ວ. ພະມະຫາກະສັດທຸກພະອົງຮຽນຮູ້ພຸດທະສາສະໜາມາ. ເຮົາບໍ່ໄດ້ແມ່ນມາແຄ່ນີ້ເດ້. ຖ້າຊິເວົ້າຕົ້ນພໍໄດ້ຄິດໄດ້ແດ່ ແຕ່ພະພຸດທະເຈົ້າໂຄດົມເດ້ ຄວາມຮູ້ທັງເບິດທີ່ເອົາມາບໍລິຫານບ້ານເມືອງ ມາຈາກເຈົ້າຟ້າມະຫາກະສັດທັງຫຼາຍ ກໍເອົາມາຈາກພຸດທະສາສະໜານີ້ເດ້. ນັ້ນແຫຼະ ປະເທດໄທເຮົາຈຶ່ງສືບຕໍ່ກັນມາ ແລະ ຄົນໃນຊາດນີ້ ເປັນຄົນທີ່ມີເມດຕາເປັນພື້ນຖານຂອງຊີວິດເຈົ້າຂອງເອງ. ແຕ່ວ່າໃນຄວາມເມດຕານີ້ ແລ້ວເສຍຫຼ່ຽມຄົນໂລບ ເສຍຫຼ່ຽມຄົນໂລບເດ້. ນີ້ຄືໃນດີມີເສຍ ໃນເສຍກໍມີດີນັ້ນແຫຼະ. ເຮົານີ້ເປັນຄົນທີ່ໃຈອ່ອນ ມັກເມດຕາ ມັກສົງສານຢູ່. ເກີດຫຍັງຂຶ້ນເຮົາກໍອະໄພແລ້ວອະໄພອີກ ອະໄພແລ້ວອະໄພອີກ ບໍ່ຄ່ອຍຢາກເອົາເລື່ອງເອົາລາວ ບໍ່ຢາກໃຫ້ມີເລື່ອງລາວ ກໍຢາກຢູ່ແບບສະຫງົບ ຢາກຢູ່ແບບສັນຕິ. ບໍ່ເຄີຍໄປທຳລາຍລັງແກຜູ້ໃດກ່ອນເດ້. ເຂົາເຮັດໃສ່ແລ້ວໃສ່ອີກ ນີ້ຄືຈຸດເສຍຂອງຄວາມດີ. ເຂົ້າໃຈບໍ່ລະ? ເອີ້ນວ່າໃນດີມີເສຍ. ສະນັ້ນ ຖ້າການເມດຕາ ຢ່າເມດຕາແບບໂງ່ໆປານນັ້ນຫຼາຍເວີຍເນາະ. ບັດໃນເສຍກໍມັນມີດີຄືກັນນັ້ນເວີຍ ກໍຮູ້ຢູ່ແລ້ວ. ໃນເມື່ອອີກຝ່າຍໜຶ່ງ ຄູ່ກໍລະນີນີ້ ບໍ່ຍອມເລີກ ບໍ່ຍອມລາ ຂ້າແມ່ງໂລດ ຮູ້ຈັກບໍ່ລະບາດນີ້? ມັນຊິບາບແມ່ງມາແຕ່ທາງໃດຕົວະ. ໃນຄວາມເມດຕາຂອງເຮົາ ອະໄພແລ້ວອະໄພອີກ ແຕ່ອີກຝ່າຍໜຶ່ງໄມ່ຍອມທີ່ຈະເລີກລາຕໍ່ໄປ ມັນກໍຈຳເປັນຕ້ອງກຳຈັດອອກຕົວະ. ນັ້ນແຫຼະ ຄົນທີ່ບໍ່ມີຄຸນນະທຳ ແມ່ນຊິເປັນຮ່າງມະນຸດກໍຊ່າງ ໃຈສັດ ໃຈເດຍລະສານ ຫຼືໃຈເປດ ຫຼືໃຈສັດນະລົກ ເຫັນແກ່ຕົວມາກມາຍ ຄຸນຄ່າມັນບໍ່ໄດ້ຢູ່ນຳຮ່າງກາຍ ຄຸນຄ່າຢູ່ນຳຈິດໃຈເດ້ ຕ່າງຫາກ. ຄວາມບາບ ບາບເລັກບາບນ້ອຍ ບາງສິ່ງ ມັນບໍ່ບາບດອກ ແຕ່ຂ້າຄົນຈັ່ງຊັ້ນ ມັນບໍ່ມີຄຸນນະ. ຄົນບໍ່ມີຄຸນບໍ່ບາບເດ້. ມີຜູ້ໃດກ້າວ່າແນວນີ້ເດ້? ມີຫຼວງພໍ່ນີ້ວ່າຜູ້ດຽວ. ມີຂ້າສ່ຳຍຸງ ຂ້າຄົນເລວ. ນັ້ນແຫຼະ ຜູ້ອື່ນບໍ່ກ້າວ່າດອກ ຢ້ານຄົນບໍ່ສັດທາ ດູບໍ່ດີ ບໍ່ສະຫງົບລຽບຮ້ອຍ ບໍ່ເປັນສະມະນະເນາະ. ຫ້ວຍ ອັນໃດຄວນບໍ່ຄວນ ຖືນແມ່ງລະເປັນຫຍັງ? ຂ້າຮ້ອຍເອົາລ້ານຕົວະ ຮູ້ຈັກບໍ່ລະເນາະ? ນັ້ນແຫຼະ ໄປສຶກສາເບິ່ງເອົາ ຖ້າຢາກຮູ້ຫັ້ນນະ. ພະພຸດທະເຈົ້າເຮົາບໍ່ເຄີຍຂ້າຕິ? ຍັງຊິບໍ່ເຄີຍດອກນີ້ ຂ້າບັກຫຼາຍຫັ້ນຕົວະ ຂ້າຮ້ອຍເອົາລ້ານເດ້. ຈັ່ງຊັ້ນແຫຼະ ໄປເບິ່ງເດີ ປະຫວັດເພິ່ນ. ນັ້ນແຫຼະ ໃດຄວນ ໃດບໍ່ຄວນ ຖືນແມ່ງໂລດ ຢ່າຢ້ານແຕ່ບາບຫຼາຍ. ນີ້ແຫຼະຄືໃນດີຂອງຄົນໄທອັນໜຶ່ງ ກໍຄື ເພາະວ່າຈິດໃຈມີເມດຕາເອື້ອອາລີຊ່ອຍເຫຼືອມາຕະຫຼອດ. ເຂົາຊິລັງແກແລ້ວລັງແກອີກ ບໍ່ຍອມເຮັດງ່າຍໆ ກໍເລີຍເກີດກາຍເປັນຄວາມດີບາງຢ່າງ ອັນເປັນສັດຈະ ຄຸ້ມເຮົາ ບໍ່ໃຫ້ເຮົາຕົກເປັນທາດຂອງໃຜ ເປັນອິດສະຫຼະມາຕະຫຼອດ. ອັນນີ້ເປັນສັດຈະອັນໜຶ່ງທີ່ເໜືອທີ່ເຮົາ ຊິຕາເຮົາເຫັນ ຫູເຮົາໄດ້ຍິນໄດ້ ເອີ້ນວ່າເປັນໂຊກດີ ຫຼືເປັນແຜ່ນດິນແຫ່ງຄົນບຸນ ເປັນແຜ່ນດິນຄົນບຸນ. ແຕ່ຊິເວົ້າຢ່າງໜຶ່ງວ່າ ພະສະຫຍາມເທວາທິລາດ ຫຼືເທວະດາອິນພົມທັງຫຼາຍຮັກສາໄວ້ແຜ່ນດິນນີ້ນະ. ນີ້ເປັນຕົວລຶກລັບແນ່ ຜູ້ໃດຊິພະຍາຍາມທຳລາຍ ທຳລາຍມາກມາຍພຽງໃດກໍຊ່າງ ແຕ່ວ່າກໍບໍ່ອາດສາມາດທີ່ເຮັດໃຫ້ຕົກເປັນທາດໄດ້ ເປັນໄທມາຕະຫຼອດ. ໂຊກດີຈັ່ງໃດ ນັ້ນແຫຼະ ເຈົ້າຟ້າມະຫາກະສັດ ກວ່າຊິລວບລວມຄົນໄດ້ ກໍໄປອາໄສຄວາມຮູ້ມາຈາກພຸດທະສາສະໜານີ້ເດ້. ສຶກສາໃນວ່າປະຫວັດຂອງພຸດທະເຈົ້າເຮົາ ສະໄໝສະເຫວີຍຊາດເປັນໂພທິສັດ ຊາດນັ້ນຊາດນີ້ເປັນແບບນັ້ນແບບນີ້ ເພິ່ນກໍຄ່ອຍລຽບລຽງຂອງເພິ່ນມາເອງເໝືອນກັນ ກວ່າຊິກອບກູ້ແຜ່ນດິນໄດ້. ຕ້ອງເປັນຜູ້ເສຍສະຫຼະ ໃຫ້ໃຈກັບຜູ້ອື່ນກ່ອນ. ຖ້າເຮົາຢາກໄດ້ໃຈຜູ້ອື່ນ ເຮົາກໍໃຫ້ໃຈກັບຜູ້ອື່ນກ່ອນ ເສຍສະຫຼະເພື່ອເຂົາກ່ອນຕົວະ. ໄດ້ຂອງຢູ່ຂອງກິນມາ ຢ່າເພິ່ງກິນ ໃຫ້ຜູ້ອື່ນກິນກ່ອນ. ອັນໃດກໍຊ່າງ ເສຍສະຫຼະໄປ ສະຫຼະໄປ ດຽວກໍໄດ້ໃຈເຂົາເອງ. ນັ້ນແຫຼະ ຕໍ່ມາກໍເປັນທີ່ເຄົາລົບນັບຖື ເປັນຄົນມີສັດຈະ ເປັນຜູ້ເສຍສະຫຼະເພື່ອຜູ້ອື່ນໄດ້ ເຂົາເຈົ້າກໍຍົກຂຶ້ນມາໃຫ້ເປັນຜູ້ນຳ ເປັນຫົວໜ້າໝູ່. ກະສັດແປວ່ານັກຮົບເດີ ກະສັດຈິງໆນັ້ນນະ. ພໍເອົາຄິດໄດ້ ເອົາພະເຈົ້າຕາກ ນັ້ນແຫຼະ. ເຂົາເຈົ້າບວດຢູ່ 2-3 ພັນສາພຸ້ນເດ້ ມັນໄດ້ບວດໜ້ອຍເດ້. ກໍເພາະວ່າຮຽນເອົາພະໄຕປິດົກນີ້ແຫຼະ ຮຽນແລ້ວຈັ່ງຮູ້ຈັກວິທີຫຼາຍໆຢ່າງໃນຄວາມເສຍສະຫຼະຕົວເອງ ນັ້ນແຫຼະ ຈຶ່ງຄ່ອຍມາກອບກູ້ແຜ່ນດິນນີ້. ກໍເລີຍໃສ່ສັດຈະອະທິຖານເອົາໄວ້ວ່າ ແຜ່ນດິນນີ້ກູໄວ້ເປັນພຸດທະບູຊາ ເປັນບູຊາຄຸນຂອງພະພຸດທະເຈົ້າ ທີ່ໄດ້ແຜ່ນດິນນີ້ຂຶ້ນມາໄດ້ກໍເພາະວ່າອາໄສສຶກສາທຳມະຄຳສອນຂອງພະພຸດທະເຈົ້ານີ້ເອງ. ນັ້ນແຫຼະ ພວກເຮົານັ້ນ ຊຸມື້ນີ້ມັນບໍ່ໄດ້ຮຽນແລ້ວແຫຼະ ເດັກນ້ອຍບໍ່ໄດ້ຮຽນແລ້ວ ຈັກໂຄດພໍ່ໂຄດແມ່ມັນບັກໃດ ເປັນຜູ້ຖອດວິຊາປະຫວັດສາດຊາດໄທອອກເນາະ. ທີ່ຈິງກໍຮູ້ດອກວ່າ ລູກເຂົາອີຫ່າໃດກໍເລີຍ ຮູ້ ມັນບໍ່ອອກຊື່ມັນ ດຽວມັນກໍຊິບຫາຍເອງຂອງມັນດອກ. ເຖິງເວລາມັນຊິບຫາຍແລ້ວລະ ໂດຍທີ່ເຮົາບໍ່ໄດ້ໄປສາບແຊ່ງ ມັນກໍເປັນເອງ ມັນເບິດເວລາ ບຸນມັນເບິດນະ ເບິດອຳນາດເອງດອກ ບໍ່ຈຳເປັນຕ້ອງສາບແຊ່ງ. ບໍ່ຕ້ອງເປັນແຕ່ເອົາບາບເຂົາມາໃສ່ຫົວໃຈເຮົາດອກ ແຕ່ວ່າກໍເປັນໂດຍທຳມະຊາດຂອງມັນຢູ່ແລ້ວນະ. ຖ້າວິຊາສິນລະທຳບໍ່ກັບມາ ກໍຢ່າຫວັງວ່າຊິພັດທະນາປະເທດໃຫ້ຈະເລີນໄດ້ ເພາະຄວາມຈະເລີນຂອງປະເທດຕ້ອງຈະເລີນທາງຈິດໃຈ ຈະເລີນທາງຄົນໃນຊາດດຽວກັນ ມີຄວາມເມດຕານີ້ຈະເລີນ ມີຄວາມເມດຕາແລ້ວ ຮັກຜູ້ອື່ນສະເໝີຕົນ ຮັກຕົນສະເໝີຜູ້ອື່ນ ເປັນເບື້ອງຕົ້ນ ມັນກໍມີກະລຸນາ ໄມ່ຍອມ ບໍ່ຢາກເຫັນຜູ້ໃດໄດ້ຮັບຄວາມລຳບາກ ນັ້ນ ຊ່ອຍເຫຼືອກັນເດ້ບັດນີ້ ບໍ່ຢາກໃຫ້ຜູ້ໃດມີຄວາມລຳບາກ ອັນນັ້ນອັນນີ້ ແບ່ງປັນກັນ ເຫັນບໍ່? ກະລຸນາ ມຸທິຕາ ຄືບໍ່ອິດສາລິດສະຍາເຊິ່ງກັນແລະກັນ ເພາະຄົນເຮົາເກີດມາເປັນເພື່ອນຮ່ວມຊາດມັ້ງ ເປັນເພື່ອນຮ່ວມເກີດ ຮ່ວມແກ່ ຮ່ວມເຈັບ ຮ່ວມຕາຍມັ້ງ ມັນກໍເຫັນໄປໃນນີ້ ເລີຍບໍ່ຢາກອິດສາລິດສະຍາ ແລ້ວກໍວາງຈິດເປັນກາງໄດ້ ແມ່ນບໍ່ເປັນກາງໄດ້ເຖິງອະລະຫັນ ມັນກໍເປັນກາງໄດ້ໃນລະດັບໜຶ່ງລະ ເປັນກາງໃນລະດັບຄົນນັ້ນແຫຼະ. ນັ້ນແຫຼະ ຄວາມຈະເລີນຈິງໆ ກໍຄືຈະເລີນໂດຍເມດຕາ ກະລຸນາ ມຸທິຕາ ແລະ ອຸເບກຂາ. ຄຳວ່າພຸດທະສາສະໜານີ້ ຕ້ອງຮູ້ແຈ້ງໃນໃຈຄົນເດ້ ຕ້ອງຮູ້ແຈ້ງໃນໃຈເຮົາເອງ ຕ້ອງຮູ້ແຈ້ງໃນຄວາມຮູ້ສຶກຂອງເຮົາເອງນີ້ ຈຶ່ງເອີ້ນວ່າພຸດທະສາສະໜາ. ພຸດທະແປວ່າຮູ້ ສາດແປວ່າຫຍັງ? ແປວ່າຫົນທາງເດີນຂອງຜູ້ຮູ້ ນັ້ນແຫຼະ. ເພິ່ນກໍເລີຍເວົ້າລວບເອົາງ່າຍໆ ສັ້ນໆ ສາສະໜາກໍຄືໃຈຄົນ ນີ້ຕ່າງຫາກ ຄຳວ່າພຸດທະສາສະໜາ. ແຕ່ເວົ້າເລື່ອງສາສະໜາ ສາສະໜາເຂົາກໍໃຈຄົນຂອງເຂົາເປັນແບບນັ້ນ ສາສະໜາຄຣິດ ທາງເດີນຂອງພວກນັ້ນ ອິດສະລາມທາງເດີນພວກນັ້ນ ພຸດທາງເດີນພວກນີ້ນະ. ແຕ່ທຽບເອົາແລ້ວ ເຮົາກໍສຶກສາເບິດທຸກສາສະໜານັ້ນແຫຼະ ສາສະໜາໃດບໍ່ມີຫົນທາງເພື່ອຄວາມຫຼຸດພົ້ນ ມີມັກມີອົງແປດເປັນຕົ້ນ ຮູ້ເຂົ້າສູ່ອະລິຍະສັດສີ່ ແລະ ເຫດ ແລະ ປັດໄຈ ປະຕິດຈະສະມຸບບາດ ສາສະໜານັ້ນບໍ່ພົ້ນຈາກຄວາມວັງວົນວຽນວ່າຍຕາຍເກີດຈາກຄວາມຄິດ ບໍ່ໜີອອກຈາກຄວາມຄິດ ບໍ່ໜີຈາກຕັນຫາ ແລະ ອຸປາທານຂອງເຈົ້າຂອງໄດ້. ໄປຫວັງເພິ່ງພາໃຫ້ພະເຈົ້າເອົາໄປຢູ່ສະຫວັນນຳ ແນ່ ກໍບໍ່ພົ້ນ. ໂຕພະເຈົ້າກໍຈັກຢູ່ໃສ ຈັກຜູ້ໃດເປັນພໍ່ເປັນແມ່ມັນ. ໂອ້ຍ ມັນມີມາກກວ່ານັ້ນອີກ ຕັ້ງແຕ່ພວກນີ້ເກີດທີຫຼັງພຸດທະສາສະໜາເບິດລະ ພວກພົມພຸ້ນ ເກີດກ່ອນໝູ່ເລີຍ. ເພາະວ່າຫຍັງ? ພວກພາມ ພາມເປັນຜູ້ຖືລັດທິ ຫຼື ຖືພິທີການຕ່າງໆ ເອົາໄວ້ຂີ້ຕົວະຄົນຊື່ໆດອກ. ພາມນີ້ບໍ່ແມ່ນສາສະໜາ ແຕ່ວ່າເປັນພວກເຈົ້າພິທີ ພວກຈົບໄຕຣເພດຈັ່ງຊີ້ ທ່ອງຄຳສວດໄດ້ ທຳພິທີເປັນ ແລ້ວກະເລີກງາມຍາມດີນັ້ນນີ້ ຕົວະຄົນກິນເປັນໄດ້ ແລ້ວກະແຕ່ງເລື່ອງລາວຂຶ້ນມາຊື່ໆ. ນັ້ນແຫຼະ ພຸດທະເຈົ້າຈຶ່ງອຸບັດຂຶ້ນມານີ້ ເພື່ອຊິໃຫ້ຄົນຮູ້ຄວາມຈິງ. ພວກເກີດທີຫຼັງດອກ ເກີດທີຫຼັງຕັ້ງ 500 ກວ່າປີ ອີກອັນພວກໜຶ່ງ 700-800 ປີພຸ້ນຕົວະ ພວກມື້ນີ້ ກໍຊ່າງເຂົາ ເພາະສາສະໜາເປັນເລື່ອງຄວາມເຊື່ອສ່ວນບຸກຄົນ ບັງຄັບກັນບໍ່ໄດ້ນະ ຄືຄວາມຄິດກໍບັງຄັບກັນບໍ່ໄດ້. ນັ້ນແຫຼະ ຄວາມຄິດຂອງໃຜຂອງມັນບັງຄັບບໍ່ໄດ້ເດ້ ບໍ່ມີທາງ. ນີ້ກໍຄືຄວາມຈິງອັນໜຶ່ງ ເອົາຄວາມຄິດບັງຄັບຄວາມຄິດຜູ້ອື່ນ ເອົາແມ່ນບັງຄັບໄດ້ ມັນກໍຕ່າງຫາກຂອງມັນຢູ່ແລ້ວນະ. ພູດເຖິງວ່າຄວາມໂຊກດີ ປະເທດໄທນີ້ເປັນປະເທດທີ່ມີພະອະລິຍະເຈົ້າແຜ່ສ່ວນບຸນສ່ວນກຸສົນ ອຸທິດຄຸ້ມຄອງຢູ່ຫຼາຍອົງນະ ຈຶ່ງບອກວ່າໂຊກດີ. ດີແກ່ນເນື້ອແໜ້ນເຂົ້າໄປອີກ ຄືພາກອີສານ ຮູ້ຈັກບໍ່ລະ? ສ່ວນມາກອະລິຍະເຈົ້າອະລະຫັນຕ່າງໆນັ້ນ ພາກອີສານເດ້ລະຫຼາຍ ແມ່ນບໍ່ລະ? ຕັ້ງແຕ່ເລີ່ມບັນທຶກມາໄດ້ ເອົາ ຫຼວງປູ່ເສົານີ້ ຫຼວງປູ່ໝັ້ນເຮົານີ້ ຫຼວງປູ່ຂາວ ຫຼວງປູ່ອີ່ພະຍາບົວ ໂອ້ຍ ໄລ່ເບິ່ງເອົາເດີ ຫຼາຍໂພດ. ຫຼວງປູ່ສິງໝູ່ນີ້ ຂັນຕິຍາຄະໂມໝູ່ນີ້ ຫຼວງປູ່ປິນ ບັນຍາພະໂລມັ້ງ ໂອ້ຍ ໄປໄລ່ຢູ່ນີ້ ຈື່ບໍ່ໄດ້ດອກ ມັນຫຼາຍ. ຫຼວງປູ່ຝັນໝູ່ນັ້ນເນາະ ຫຼວງປູ່ຈວນໝູ່ນັ້ນ ນະ ເຫັນບໍ່ ມີແຕ່ພາກອີສານເດ້ເປັນສ່ວນມາກ. ແລ້ວກໍມວນດິນແຫ່ງຄວາມແໜ້ນໜາຂອງມວນດິນບັດນີ້ ເວົ້າເຊີງວິທະຍາສາດຈັກໜ່ອຍ ພາກອີສານນີ້ແໜ້ນໜາກວ່າໝູ່ ບໍ່ຄ່ອຍມີແຜ່ນດິນ ບໍ່ໄຫວ. ແຕ່ເກີດມາພາກອີສານແຜ່ນດິນໄຫວຫຼືຍັງດຽວນີ້? ບໍ່ໄຫວນາເນາະ. ບໍ່ໄຫວເດ້ລະ. ແນ່ ອັນອື່ນໆເລີ່ມແລ້ວເດ້ ພາກເໜືອກໍເລີ່ມລະ ພາກກາງກໍເລີ່ມແລ້ວ ນັ້ນແຫຼະ ພາກໃຕ້ພຸ້ນນະ ເຫຼືອອີສານເທົ່ານັ້ນເດ້. ນັ້ນແຫຼະ ຄວາມແໜ້ນໜາຕ່າງໆຂອງພະອະລິຍະເຈົ້າຢູ່ພາກອີສານ. ຖ້າເຮົາຊິເວົ້າ ດຽວນີ້ຫຼວງປູ່ບຸນມາ ຄຳພີລະ ຫຍັງລະ ນັ້ນແຫຼະ ຫຼວງປູ່ບຸນມາຈັ່ງຊີ້ ເຂົາເຈົ້າກໍວ່າເປັນອະລະຫັນເນາະ. ຫຼວງພໍ່ອິນຖວາຍຈັ່ງຊີ້ ແນ່ ກໍຢູ່ອີສານນີ້ລະ. ນັ້ນແຫຼະ ຫຼວງພໍ່ເຢື້ອນຈັ່ງຊີ້ ຫຼາຍອົງຢູ່ນະ. ຫຼວງຕາສິລິ ອິນທະສິລິ ໝູ່ນີ້ ຫຼວງປູ່ນ້ອຍ ໝູ່ນີ້ ກໍວ່າໄປ. ເຂົາເຈົ້າວ່າອະລະຫັນ ເຮົາກໍວ່ານຳ ມັນຊິໄປຍາກຫຍັງ ຊິຜິດໃຜເນາະ. ເຮົາບໍ່ຮູ້ດອກວ່າໃຜເປັນໃຜ ແຕ່ວ່າເຮົາກໍເວົ້າໄປ ເວົ້າໄປ ປຽບທຽບໃຫ້ຟັງ. ຫຼາຍອົງຢູ່ເດີ ທີ່ເຂົາເຈົ້າບໍ່ອອກຊື່ອອກສຽງ ມີຢູ່ ນີ້ແຫຼະ. ບາງພວກແມ່ນບໍ່ອອກຊື່ອອກສຽງ ບາງອົງ ໂປດເອົາທາງກາຍທິບເດ້ ພວກນີ້ ໂປດເອົາພວກກາຍທິບ. ນາກຈັ່ງຊີ້ ເຂົາເຈົ້າກໍສອນ ເທວະດາເຂົາເຈົ້າກໍສອນ ນັ້ນແຫຼະ ຕ່າງຫາກ. ບາງພວກເອົາທັງທິບ ທັງເອົາຄົນພ້ອມ ບາງອົງ. ນີ້ແຫຼະ ມັນກໍມີໃນຫັ້ນແຫຼະ ມີຢູ່ຄືເກົ່ານັ້ນແຫຼະ. ຈຶ່ງບອກວ່າ ຖ້າຊິເວົ້າເຖິງພາກອີສານນັ້ນແຫຼະ ແໜ້ນໜາ ໂດຍຄວາມແໜ້ນໜາ ເປັນທີ່ຕັ້ງຂອງພະອະລິຍະເຈົ້າ ເປັນຈຳນວນມາກຢູ່ທີ່ນີ້. ພາກອື່ນໆມີຢູ່ບໍ່? ມີຢູ່ ຫາກໜ້ອຍ. ກຳລັງຄົນຜູ້ດຽວຈັ່ງໃດຊິສູ້ກຳລັງຄົນຫຼາຍກວ່ານີ້? 1 ຕໍ່ 100 ເອົາມາແມ່ນ ມັນຊິສູ້ 100 ໄດ້ບໍ່ວະ? ຖ້າເປັນຄົນກັບຄົນກໍເລີຍເນາະ. ນັ້ນແຫຼະ ວ່າ ພວກທະຫານຫານ ພວກເຈົ້າບໍ່ບາບດອກເດີ ພວກເຈົ້າໄປຖິ້ມລະເບີດກໍເລີຍ ຖິ້ມແມ່ງຫຼາຍກວ່າເກົ່າໂລດ. ພວກເຈົ້າມີຕາອາດຍາແຜ່ນດິນດອກ ບໍ່ຕ້ອງຢ້ານນະ. ເອົາ ຖາມພວກພະຍາຍົມມະບານ ກໍວ່າຈັ່ງຊັ້ນອີ່ຫຼີເດ້ລະ. ມີຕາອາດຍາແຜ່ນດິນເດ້. ແຕ່ວ່າຄວາມໂລບຄວາມໂກດຢ່າງອື່ນ ອັນນີ້ ຖ້າຊິເວົ້າວ່າ ສົມມຸດວ່າຕາຍໄປດ້ວຍຄວາມໂກດກໍຊ່າງ ເໝືອນກັບວ່າໄປນະລົກ ແຕ່ວ່າຫາກບໍ່ແມ່ນລົງໄປເລີຍ ໝາຍເຖິງວ່າຕາຍໃນໜ້າທີ່ນີ້ ເຂົ້າໃຈບໍ່ນີ້? ພະຍາຍົມເຂົາຊິຖາມກ່ອນ ບໍ່ຫາແຕ່ຖາມຊ້ຳແໝ ມັນມີຕາຂອງມັນຢູ່ແລ້ວ ມັນເປັນ ມັນຄືຮູ້ຂອງມັນເອງຢູ່ແລ້ວ. ເອົ້າ ກໍຊັ້ນກໍເອົາໄປເປັນນາຍນິລະບານຊະ ເອົາໄປເປັນຍົມມະທູດ ຈັກວ່າລະ. ນັ້ນແຫຼະ ໄປຈັ່ງຊັ້ນແຫຼະ ບໍ່ໄດ້ລົງເດ້ ແຕ່ວ່າມັນກໍຮ້ອນຢູ່ໃນຫັ້ນຊື່ໆ ມັນບໍ່ຮ້ອນຄັກ. ຕັດສິນເອົາບໍ່? ບໍ່ນະເຈົ້າ ລົງກົ້ນມັນເລີຍໂລດ ລົງໝໍ້ມັນໂລດ ບໍ່ຕ້ອງເປັນ. ມີໃນພະໄຕປິດົກເດີ ໄປຫາອ່ານເບິ່ງເອົາ. ດຽວຊິວ່າ ວ່າເອົາເອງອີກແຫຼະ ວ່າເອົາເອງກໍໄດ້ຕົວະ ໄປເຫັນມາເອົາເອງຢູ່ແໝ ເນາະ. ຖ້າຊິເວົ້າເລື່ອງນີ້ ບໍ່ໄດ້ງຶດໃຜເດ້ລະ. ແຕ່ວ່າບໍ່ແມ່ນດອກ ບໍ່ແມ່ນຈັ່ງໃດ ສູຊິເຫັນນຳກູບໍ່? ກໍຍັງເວົ້າຢູ່ຕົວະ ຝັນວ່າຈັ່ງຊີ້ຈັ່ງຊີ້. ໂອ້ຍ ມຶງບໍ່ໄດ້ຝັນດອກ. ເອົ້າ ກໍຊິໄປເຊື່ອເຂົາ ຫຼືວ່າກູບໍ່ຝັນວ່າບໍ ເນາະ. ເຮົາກໍໝັ້ນໃຈເຮົາລ້ານເປີເຊັນພຸ້ນຕົວະ ບໍ່ວ່າເດີ ພາສາຮ້ອຍ ຂອງເຫັນເອົາເອງກໍເຫັນຢູ່ນະ. ວ່າໃຫ້ກຳລັງໃຈທະຫານ ພວກເຈົ້າບໍ່ບາບດອກເດີ ບໍ່ຕ້ອງຕົກໃຈ. ນັ້ນແຫຼະ ຢ່າງໜຶ່ງກໍໃຊ້ຄວາມສາມາດໃນຫຼວງພໍ່ເອງ ອົງອື່ນໆບໍ່ຮູ້ ແຕ່ເຂົາເຈົ້າກໍເຮັດຄືກັນນັ້ນແຫຼະ ບໍ່ວ່າແຕ່ເຮົາດອກ ເຂົາເຈົ້າກໍເຮັດຢູ່ ອຸທິດແຜ່ສ່ວນກຸສົນໃຫ້ດູໝູ່ເຫຼົ່າພະສະຫຍາມເທວາທິລາດ ແລ້ວເຮົາກໍບອກພະສະຫຍາມເທວາທິລາດ ເລີ່ມຕົ້ນນະມັດຖຸເລີຍ ບໍ່ເອົາແຄ່ນັ້ນນະ. ວັດຖຸພຸດທານັງ ນະມັດຖຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ ນະໂມສັບພັນຍຸຕະຍານະ ອັນນີ້ຕ່າງຫາກສະເພາະຕົນ ແລ້ວຈັ່ງວ່າ ພຸດທານັງ ຈີວິຕັສສະ ນັສສະກາ ເກລິ ອັນຕະລາໂຍ ກາເຕ ອັນຕະລາໂຍ ກາຕຸງ ຕະຖາເຕ ໂຫຕຸ. ອັນນີ້ໝາຍເຖິງໃຊ້ສັດຈະຍາທິຖານຂອງຕົນເອງ ບວກກັບບາລະມີບຳເພັນມາ ໃຫ້ພະສະຫຍາມເທວາທິລາດມີກຳລັງຂຶ້ນ. ຖ້າມັນຊິອັນນັ້ນລະ ຊິຕາຍແທນດອກ ມັນບໍ່ໄດ້ຍາກດອກ ມັນຫັ້ນຢາກຕາຍຢູ່ແລ້ວ ຢູ່ບໍ່ໄດ້ຢູ່ຈັກເມັດ. ນັ້ນແຫຼະ ພະຍາຍາມປົກປ້ອງຄຸ້ມຄອງ ກໍບໍ່ແມ່ນວ່າປົກປ້ອງຄຸ້ມຄອງໃນລັກສະນະວ່ານັ້ນດອກ ເປັນເລື່ອງບອກຍາກຢູ່. ເຖິງວ່າປະຕິບັດໜ້າທີ່ໄປເຖາະ ຢ່າງສົດໃສໂລດ ບໍ່ຕ້ອງອັນນັ້ນດອກ ເຕັມທີ່ ບໍ່ຕ້ອງໄປຢ້ານບາບດອກ. ເລັງກ້ອງດີໆ ພວກສະໄນເປີກໍເລີຍ ເຈາະຕົງກະບານກໍໄດ້ ຂະໝັບກໍໄດ້ ຫົວໃຈກໍດີ ບອກພ້ອມເດ້. ໂອ້ຍ ພະອີ່ຫຍັງມາສອນຄົນຂ້າຄົນເນາະ. ໂອ້ຍ ມັນບໍ່ຈັກພະພານບໍເນາະ ຕາສິນ. ນັ້ນແຫຼະ ແລ້ວພວກເຈົ້າກໍມີບຸນໄປ ພວກທະຫານ ພວກເຈົ້າກໍໄດ້ເສຍສະຫຼະຊີວິດເລືອດເນື້ອ ເພື່ອປົກປ້ອງຄຸ້ມຄອງຜູ້ອື່ນ ຖືວ່າຄຸ້ມແລ້ວ ເປັນທະຫານກໍດີ ຄຸ້ມແລ້ວ. ແຕ່ຢ່າທຳບາບຢ່າງອື່ນໃນຄົນໃນຊາດຮ່ວມກັນເດ້. ປົກປ້ອງເຂົາແລ້ວກໍມາເອົາປຽບເຂົາ ມາກິນມາໂກງ ມາເອົາອຳນາດຂົ່ມເຫງເຂົາ ນີ້ຕ່າງຫາກເດີ. ພວກເຈົ້າຊິຕົກກໍຕົກຕອນນີ້ແຫຼະ ລົງນະລົກ. ເປັນໜີ້ແຜ່ນດິນເດ້ ໂກງເວລາແຜ່ນດິນ ໜຶ່ງ ເອົາພວກທະຫານ ເອົາທະຫານນ້ອຍໄປໃຊ້ເນາະ. ພວກຕຳຫຼວດກໍຂູດລີດພວກປະຊາຊົນ ຈັບເອົາລົດມໍເຕີໄຊເຂົາມາ. ພວກປ່າໄມ້ກໍຫາໂກງຂາຍຕົ້ນໄມ້ ຫຼືວ່າໄປບຽດບຽນພວກ ສປກ ຫາເງິນກິນນຳເຂົາມາຈັ່ງຊີ້. ພວກນີ້ ໄຖນາ ມຶງຊິເກັ່ງສ່ຳໃດ ມຶງບໍ່ເກັ່ງສ່ຳນະລົກດອກ. ນັ້ນແຫຼະ ເຮົາກໍເວົ້າຕາມທີ່ເຮົາເຈີມາລະ ອັນນີ້ກໍເລີຍ ກຳອັນໃດ ເຮັດອັນໃດໄວ້ນະ ມັນບໍ່ພົ້ນດອກ ຖ້າພວກເຈົ້າບໍ່ເຂົ້າສູ່ໂສດາບັນຂຶ້ນໄປສາກ່ອນ. ມີພົ້ນໄປແລ້ວກັນ ໃຫ້ມຶງລວຍໂລດໃນເມືອງຄົນ ມຶງຊິໄປຍາກຈົນໃນເມືອງຜີ. ສອນບໍ່ໄດ້ ໃຫ້ນະລົກສອນມັນເອົາ ຕົວຍາກຫຍັງວະ. ມັນບໍ່ຍືນພໍປານໃດດອກ ໜ້າໃຜກໍດີ ບໍ່ເກີນ 100 ດອກເດນີ້. ແຕ່ຜູ້ເກີນ 100 ກໍຖືວ່າເປັນກຳໄລ ກຳໄລຍາກ ກຳໄລທຸກ ກຳໄລລຳບາກ ເພິ່ນບໍ່ຢາກໄດ້ແມ່ມັນຈັກເມັດແລ້ວ. ອາຍຸຍືນບາດນີ້ແໝເນາະ. ຕາຍດຽວນີ້ຫັ້ນຄັກ ຢາກຕາຍແຕ່ດົນແລ້ວ ຕາຍດຽວນີ້ ດຽວນີ້ ເວົ້າມາດົນແລ້ວ ມັນຍັງບໍ່ຕາຍຈັກເທື່ອ ຄ້ານກິນເຂົ້າ. ບໍ່ໄດ້ຫາລວຍຄືຜູ້ອື່ນເດ້ ຫາລວຍຫາອຳນາດຈັ່ງຊັ້ນຈັ່ງຊີ້ ບໍ່ທັນສົມຫວັງວ່າຊັ້ນນະ. ໂອ້ຍ ກູລະຄ້ານກິນເຂົ້າແຮງລະ ຖ້າກິນເຂົ້າກໍຄ້ານລະເນາະ ຕາສິນ. ໄປນຳຕາສິນ ເອົາໄຟ ເອົານ້ຳຮ້ອນມາລວກເອົາ ໂອ້ຍ ເວົ້າມາລະສູນວ່າ ແລ້ວລະເດ້. ຕາສິນບໍ່ລວກເອົາ ຕາສິນ ຕາຄູນ ຫົວລ້ານ ບັກຫ່າກໍເລີຍ ກັບຕາຈຸ້ຍ ຂີ້ມູເກດ ສາມຄົນນີ້ແຫຼະ ວາງແຜນ ປ່ອຍຕາຍແຕ່ພຸ້ນແລ້ວກໍແລ້ວໄປເລີຍ. ມັນບໍ່ໄດ້ງຶດເດ້ ກໍເບິ່ງເຂົາເຮັດຢູ່ເດ້ ຄືເຂົາໄປຕົ້ມນ້ຳມາແຕ່ພຸ້ນກໍເຫັນເດ້ລະ. ມັນອອກໄປບໍ່ແຮງດອກນະ ອັນເຢັນແບບນັ້ນແບບນີ້ກໍຮູ້ຈັກຢູ່ເດ້ລະ. ສາເບິ່ງຢູ່ຊື່ໆ ເອົາພວກນີ້ ໂອ້ຍ ກູຢາກໄປຢູ່ ຍັງວ່າຢູ່. ມັນເຮັດຫຍັງເຂົາບໍ່ໄດ້ນີ້ຕິ. ໃຫ້ກຳລັງໃຈທະຫານເດີ ບໍ່ຕ້ອງຢ້ານດອກ. ໃນຂະນະທີ່ເຮົາປະຕິບັດໜ້າທີ່ ທຳໜ້າທີ່ ບໍ່ມີບາບ ອາຍາແຜ່ນດິນປ້ອງກັນພວກເຈົ້າໄວ້ເອງ. ນັ້ນແຫຼະ ອັນນີ້ພູດເຖິງວ່າການທຳໜ້າທີ່ພວກທະຫານເດີ ແລະ ຖ້າຈະດີຍິ່ງກວ່ານັ້ນກໍຝຶກຊົງຊານແດ່ ທີ່ຫຼວງພໍ່ສອນນີ້. ແຕ່ລູກພີ່ພວກເຈົ້າ ອັນພົນໂທບຸນສິນ ລາວກໍຍັງຝຶກຕົວະ ດີບໍ່ດີຮອດຟັງຢູ່ດຽວນີ້ແຫຼະ. ລາວກໍຍັງຝຶກຊົງຊານອັນນີ້ເດ້ລະ. ຈັ່ງຊັ້ນແລ້ວ ນັ້ນແຫຼະ ເພິ່ນກໍຈະເລີນທັງອາຊີບ ທັງການງານ ທັງທາງຈິດໃຈເພິ່ນພ້ອມເດ້. ເປັນຄົນມັກທຳບຸນທຳທານ ເຫັນບໍ່ ສ້າງພະ ທຳນັ້ນນີ້ຫຼາຍຢ່າງຂອງລາວເອງ. ນັ້ນແຫຼະ ສິ່ງນັ້ນແຫຼະ ຄົນທຳລາຍບໍ່ໄດ້ ລັກບໍ່ໄດ້. ຜູ້ໃດກໍບໍ່ອາດສາມາດທຳລາຍບຸນຂອງເພິ່ນເອງໄດ້. ນັ້ນແຫຼ້ວ ຈັ່ງວ່າເອົາຕົວຢ່າງລູກພີ່ຕົວະ ລູກພີ່ແນວໃດກໍເຮັດໄປຕາມຕົວະ ເຫັນເຂົາເຈົ້າຈະເລີນ ຈະເລີນທັງສອງທາງ ທັງທາງໂລກ ແລະ ທາງທຳ. ໂດຍພາຍໃນຈິດໃຈຂອງເພິ່ນເອງ ບໍ່ໄດ້ເປັນຄົນມັກເອົາປຽບໃຜເດ້. ນັ້ນແຫຼະ ຄົນເກີດຈາກຄອບຄົວທຸກຍາກ ກໍເລີຍຮູ້ຈັກຄວາມລຳບາກຂອງຜູ້ອື່ນ. ໃຫ້ກຳລັງໃຈທະຫານ ແລ້ວກໍທີ່ຫຍັງລະ ສຳລັບຜູ້ປະສົບໄພຈາກເຫດການປະທະຊາຍແດນ ສົງຄາມປະທະຊາຍແດນ ບໍ່ແມ່ນສົງຄາມໃຫຍ່ດອກ ແຕ່ວ່າກໍເອີ້ນສົງຄາມກໍບໍ່ຜິດດອກ. ສຳລັບຜູ້ທີ່ວ່າ ສູນອົບພະຍົບ ຫຼືທີ່ຕັ້ງໄວ້ ມັນບໍ່ພໍ ບໍ່ພຽງກັນ. ຖ້າມີລົດມາເອງກໍມາໂລດ ມາຢູ່ນຳຫຼວງພໍ່ນີ້ກໍໄດ້ນະ. ຄົນສຸລິນ ສີສະເກດ ອຸບົນ ຫຍັງອີກ? ສຸລິນ ສີສະເກດ ອຸບົນ ແລ້ວຫຍັງອີກ? ບຸລີຣຳ ທີ່ເຄີຍມາຢູ່ກັບຫຼວງພໍ່ແລ້ວ ພວກເຈົ້າໄດ້ຮັບຄວາມເດືອດຮ້ອນຫຍັງຮູ້ຈັກຢູ່ແລ້ວ ກໍພາກັນຂີ່ລົດມາເອົາເອງໂລດແລ້ວ. ຖ້າບໍ່ມີລົດ ມັນຫຼາຍ ກໍຕິດຕໍ່ທາງແອດມິນເຂົ້າມາວ່າເອົາລົດໄປຮັບແດ່ ເຮົາກໍຮັບໄດ້ຖ້ຽວລະ 100 ຢູ່ ເພາະລົດບັສສາມຄັນ ຄັນໜຶ່ງໄດ້ 50 ຄົນ ຄັນສອງໄດ້ 30 ກວ່າຄົນ ຄັນສາມຄືຄັນນ້ອຍກວ່າໝູ່ ນ້ອງເລັກ ໄດ້ 20 ກວ່າຢູ່ດອກ. ນ້ອງເລັກມັນມີພີ່ໃຫຍ່ ແລ້ວກະພີ່ກາງ ແລ້ວກະນ້ອງເລັກຢູ່ເດ້ ລົດບັສເຮົາກໍເລີຍ ຄືຊິເອົານ້ອຍລົງມາອີກກໍລົດຕູ້ໄດ້ 10 ກວ່າຄົນ ໄດ້ທັງນັ້ນແຫຼະ. ນັ້ນແຫຼະ ຖ້າພາກັນມາເອງໄດ້ກໍມາໂລດນະ ຄືເຄີຍມາຢູ່ແລ້ວ ມີລົດມີນັ້ນ. ຖ້າວ່າບໍ່ມີ ມາເຖິງແລ້ວປຶບ ກໍຊິເອົາມາສອງສາມຄັນລົດສາກ່ອນ ຈັ່ງຊີ້ ມາເຖິງແລ້ວ ພາຄົນຂັບລົດຢູ່ທາງນີ້ຄືນໄປເອົາໝູ່ພວກ ກໍນັ້ນແຫຼະ ຄົນໄທກໍໃຈດີຈັ່ງຊີ້ ເວລາມີສັດຕູພາຍນອກປະເທດ ຕ້ອງສາມັກຄີກັນເດ້ເນາະ. ແຜ່ນດິນນີ້ເກີດຂຶ້ນມາໄດ້ ເພາະຄວາມສາມັກຄີຂອງຄົນໄທທຸກໆຄົນທີ່ເສຍສະຫຼະເດ້ ເລີ່ມຕົ້ນມາແຕ່ພະນະເລສວນ ພະເຈົ້າຕາກນີ້ ເຂົາເຈົ້າເອົາເລືອດເອົາເນື້ອເຂົາເຈົ້າເອງປົກປ້ອງແຜ່ນດິນໄວ້ເດ້. ຕາຍໄປເຂົາເຈົ້າກໍບໍ່ຕົກນະລົກເດ້ລະ ເລີຍເກີດກາຍເປັນພະສະຫຍາມເທວາທິລາດນັ້ນແຫຼະ. ນັ້ນແຫຼະ ແລ້ວກໍນັກຮົບເຫຼົ່ານີ້ແຫຼະ ຈັ່ງມາແຕ່ງຕັ້ງກັນເປັນກະສັດ ແລ້ວກໍເປັນກະສັດມາເທົ່າຊຸມື້ນີ້ ລ້ວນແລ້ວແຕ່ເປັນລູກຫຼານເຂົາເຈົ້າເດ້. ລູກຫຼານມາເລື້ອຍໆລະ ອັນນີ້ ພະນະເລສວນ ພະເຈົ້າຕາກ ພະຍາດ້ວງ ພຸດທະຍອດຟ້າ ຈຸລາໂລກມະຫາລາດ ພຸດທະເລີດ ລາດນະພາໄລ ພະນັງເກ້າເຈົ້າຢູ່ຫົວ ພະຈອມເກ້າເຈົ້າຢູ່ຫົວ ພະຈຸລະຈອມເກ້າເຈົ້າຢູ່ຫົວ ນີ້ເຫັນບໍ່ ພະຫຍັງລະ ປົກເກົ້າເຈົ້າຢູ່ຫົວ ພະປິ່ນເກົ້າເຈົ້າຢູ່ຫົວ ພະອະນັນຕະມິດົນ ພະພູມິພົນອະຍຸເດດ ຈົນເຖິງວ່າເນີ້ຍ ພະວະຊິລະກອນ ພະວະຊິລາລົງກອນເກົ້າເຈົ້າຢູ່ຫົວນີ້ ນີ້ລັດຊະການທີ 10 ລ້ວນແລ້ວແຕ່ເປັນເຊື້ອສາຍຂອງກະສັດມາທັງເບິດ ກະສັດພະເຈົ້າຕາກນັ້ນແຫຼະ ກະສັດກໍເລີຍ ນັ້ນແຫຼະ ຄົນບໍ່ໄດ້ຮູ້ຈັກປະຫວັດສາດຫຍັງ ເດັກນ້ອຍຊຸມື້ນີ້ ເພາະວ່າຂຶ້ນມາບໍ່ຢາກໃຫ້ມີກະສັດ ໂອ້ຍ ໂຄດພໍ່ໂຄດແມ່ມັນກໍກິນເຂົ້າເພິ່ນນັ້ນ. ແຜ່ນດິນນີ້ໄດ້ມາຊິສູໄດ້ຢູ່ນີ້ ພະເຈົ້າຟ້າມະຫາກະສັດ ຜູ້ຊົງທັດສະພິດລາຊະທຳ ມັນບໍ່ຈັກດອກວ່າທັດສະແປວ່າຫຍັງ ທັດສະແປວ່າສີ ລາຊະທຳ ໝາຍເຖິງວ່າເອົາທຳເນາະເປັນເຄື່ອງປົກຄອງ ຄຸ້ມຄອງ ທຳ 10 ຢ່າງ ທຳ 10 ຂໍ້ ເມື່ອເປັນພະເຈົ້າແຜ່ນດິນສ້າງກອບກູ້ ມີແຜ່ນດິນແລ້ວ ຕັ້ງຊື່ວ່າເປັນປະເທດນັ້ນຊາດນີ້ແລ້ວ ກໍແບ່ງປັນໃຫ້ກັບໝູ່ພວກທີ່ເຄີຍສ້າງມານຳກັນ ນັ້ນແຫຼະ ແບ່ງປັນແຜ່ນດິນໃຫ້ທຳມາຫາກິນ ນີ້ ແບ່ງແຜ່ນດິນໃຫ້ທຳມາຫາກິນ ຫາອາຊີບໃຫ້ ຕະຫຼອດທັງວ່າພືດພັນການກະເສດອັນໃດບໍ່ມີ ເພິ່ນກໍຫາມາໃຫ້ ລົງທຶນໃຫ້ ໂອ້ຍ ຫຼາຍຢ່າງກະດໍເນາະ ຫາເຂົ້າມາໃຫ້ປູກ ຫາຝ້າຍມາໃຫ້ປູກ ຫຼື ສົ່ງເສີມອາຊີບກະເສດຕະກຳຕ່າງໆ ມີເຍອະແຍະມາກມາຍ. ໂອ້ຍ ກວ່າຊິເປັນປະເທດໄດ້ເດີ ມັນທຳມະດາ ຄົນນີ້ຕາຍມາຫຼາຍຄັກແລ້ວ. ບັດນີ້ມາກອບກູ້ເປັນປະເທດແລ້ວ ຢູ່ດີມີສຸກແລ້ວ ຍາມສຶກເນາະ ລາວລົບ ແມ່ນບໍ່ຊັ້ນ? ຍາມສະຫງົບລາວກໍພັດທະນາຕົວະ ຫຼືຊິປ່ຽນຄຳໃໝ່ ຍາມສຶກລາວລົບກັບຜູ້ອື່ນ ແຕ່ຍາມສະຫງົບລາວລົບກັນເອງ ແຍ່ງແຜ່ນດິນກັນເອງແລ້ວເດ້. ແລ້ວກໍຊິມາເສຍຢູ່ຢ່າງໜຶ່ງນີ້ແຫຼະ ຍາມສຶກລາວລົບເນາະ ເມື່ອກັບຜູ້ອື່ນນີ້ສາມັກຄີກັນດີທີ່ສຸດ ເມື່ອເຖິງຄວາມສະຫງົບແລ້ວ ລາວກໍ ສຶກນອກໄມ່ເທົ່າໃດເດ້ ແຕ່ສຶກໃນນີ້ຍິ່ງໃຫຍ່ເຫຼືອເກີນເດ້ ຊິງຄວາມເປັນໃຫຍ່ກັນເນາະ ແມ່ນບໍ່? ມັນເສຍແໝງໝ່ອງນີ້ແຫຼະ. ທີ່ຈິງນັກການເມືອງບໍ່ມີກໍໄດ້ເດີ ຈັກຊິເອົາມາຫາແໝງຫຍັງເນາະ ມີພະເຈົ້າແຜ່ນດິນ ມີຜູ້ວ່າລາຊະການຈັງຫວັດ ມີນາຍອຳເພີ ທະຫານຕຳຫຼວດ ມີເໝືອນເດີມນັ້ນແຫຼະ ມີຄູ ມີຫຍັງ ພໍແລ້ວ. ເອົາເຂົາມາປັ່ນເງິນກັນຊື່ໆເດ້ ລົງທຶນເດ້ພວກນັ້ນ ພວກເຂົາເອີ້ນເອົາເງິນຊື້ເງິນເດ້ພວກນັ້ນ ລົງທຶນນ້ອຍມາເອົາເຍອະເດ້. ຈັກຍາມໃດຊິຍົກເລີກດອກ ຫຼືເອົາມາຫາສະແຕັກແມ່ງຫຍັງດອກ ກໍບໍ່ເປັນສະແຕັກຫຍັງ. ພວກບັ້ນປາຍຊິເປັນປວກພວກນີ້ ຫາແຕ່ມີກໍໄດ້ດອກ. ທະຫານມີໄວ້ປົກປ້ອງແຜ່ນດິນນະ ນັກການເມືອງມີໄວ້ກິນແຜ່ນດິນທີ່ທະຫານປົກປ້ອງເນາະ. ບໍ່ຫາແຕ່ມີກໍໄດ້ນັກການເມືອງ ແຕ່ວ່າທະຫານບໍ່ມີບໍ່ໄດ້. ເຈົ້າຟ້າມະຫາກະສັດ ກະສັດກັບທະຫານເປັນອັນດຽວກັນເດີ. ນັ້ນແຫຼະ ນັກການເມືອງບໍ່ຕ້ອງເອົາມາ ແບ່ງກັນກິນຊື່ໆເດ້ ພວກຫ່ານີ້ ໝາສີແມ່ມັນເນາະ. ແຕ່ສຸດທ້າຍແລ້ວກໍແພ້ອະໄພຕົນເອງເບິດນັ້ນແຫຼະ. ມັນຊິສ່ຳໃດວະ? ມັນຢູ່ໄປບໍ່ພໍ 100 ປີດອກນາ ດີບໍ່ດີຊິບຫາຍກ່ອນນັ້ນອີກ. ນັ້ນແຫຼະ ເວົ້າເລື່ອງການເມືອງແດ່ ເພາະວ່ານັກການເມືອງກໍຄົນ. ທຳມະນີ້ສອນຄົນເດ້ ບໍ່ສອນນັກການເມືອງເດ້. ເຂົາຊິໃຊ້ຊື່ວ່ານັກການເມືອງກໍ ນັ້ນມັນເປັນຊື່ເຂົາເນາະ. ແຕ່ວ່າຄົນເດ້ລະ ສອນຄົນເດ້ລະເນາະ ສອນຄົນໂລບ ສອນຄົນບໍ່ດີ. ຖ້າຄົນດີບໍ່ຕ້ອງສອນ ແມ່ນບໍ່ລະ? ຖ້າເຂົາດີຢູ່ແລ້ວ ເອົາຫຍັງໄປສອນເຂົາ? ຈັ່ງຊັ້ນແຫຼະ ຈັ່ງວ່າພວກກັບໃຈໄດ້ກໍກັບ ກັບບໍ່ໄດ້ມັນຕາຍ. ນັ້ນແຫຼະ ຄືວ່ານັ້ນແຫຼະ ໂລກນີ້ກໍມີທັງຄົນດີແລະຄົນເລວ ສັງຄົມແຕ່ລະສັງຄົມກໍມີຄົນດີແລະຄົນເລວນະ. ແມ້ຕົວເຮົາເອງກໍມີທັງເລວແລະດີໃນຕົວດຽວກັນ ໃນໃຈເຮົາເອງນັ້ນແຫຼະ. ໃນດີມັນກໍມີເສຍ ໃນເສຍມັນກໍມີດີ. ຈີ້ເຂົ້າມາທີ່ໃຈເຮົາເອງ ກຸສົນກັບອະກຸສົນກໍເຕັມຫົວໃຈເຮົາຢູ່ດີເໝືອນກັນນັ້ນແຫຼະ. ຖ້າເຮົາບໍ່ເອົາທຳຂອງພະພຸດທະເຈົ້າເຂົ້າມາເປັນເຄື່ອງແຍກ ເຄື່ອງແຍະ ບໍ່ຮູ້ຕົວເອງເດ້. ມີແຕ່ຢາກໄດ້ກັບຢາກໄດ້. ຖ້າບໍ່ໄດ້ດັ່ງໃຈກໍຈະຂ້າຄົນກໍຂ້າໄດ້ ຂ້າສັດກໍຂ້າໄດ້ ເຮັດໄດ້ທຸກຢ່າງ ທຳລາຍຊື່ສຽງໄດ້ທັງນັ້ນ ໂຍນຄວາມຜິດກໍໄດ້ ກ່າວຕູໃສ່ຮ້າຍກໍດີ ໄດ້ທັງເບິດ. ນັ້ນແຫຼະ ທຳຂອງພະພຸດທະເຈົ້າທີ່ເພິ່ນນຳສະແດງອອກມາຕ່າງຫາກ ຊິເປັນເຄື່ອງແຍກ ເຄື່ອງແຍກພວກເຮົາໃຫ້ຮູ້ດີຮູ້ຊົ່ວ ອັນໃດຄວນ ອັນໃດບໍ່ຄວນ ອັນໃດປະໂຫຍດ ອັນໃດໂທດ. ຖ້າຄົນບໍ່ຟັງທຳບໍ່ຈັກເດ້ ຈັກແຕ່ປະໂຫຍດເຈົ້າຂອງ ເອີ້ນວ່າເຫັນແກ່ຕົວລ້ວນໆນະ. ມີແຕ່ຄວາມເຫັນແກ່ຕົວນີ້ແຫຼະ. ມີພະພຸດທະເຈົ້ານັ້ນນະ ສະແດງຄວາມເສຍສະຫຼະຂອງຕົວເອງອອກ. ເພິ່ນສະແດງອີ່ຫຍັງລະ? ການໃຫ້ທານ ການຮັກສາສິນ ການໃຫ້ທານ ເປັນການສື່ສານທີ່ດີທີ່ສຸດໃນມວນໝູ່ມະນຸດທັງຫຼາຍ. ເປັນການສະແດງການແບ່ງປັນນ້ຳໃຈ ແລ້ວເຮົາກໍຊິເຫັນໃຈເຈົ້າຂອງເອງ. ທານແລ້ວຫວັງຜົນຕອບແທນ ນັ້ນຍັງບໍ່ທັນໄດ້ເປັນທານ ເປັນແຄ່ວ່າທຳສິ່ງໜຶ່ງເພື່ອແລກສິ່ງໜຶ່ງນະ. ແຕ່ທານແລ້ວກໍມີຄວາມປາດຖະໜາວ່າ ຜູ້ຮັບທານ ຫຼື ທີ່ເຮົາຊ່ອຍເຫຼືອນັ້ນແຫຼະ ຈະມີຄວາມສຸກໄປ ໂດຍບໍ່ໄດ້ສົນໃຈວ່າຕົວເອງຈະໄດ້ອະໄລມາເປັນເຄື່ອງຕອບແທນ. ນີ້ເອີ້ນທານແທ້ ເປັນຈາຄະ ເປັນການໃຫ້ທານຂອງແທ້ອັນນີ້. ສິນຄືການຮັກສາຜູ້ອື່ນ ຄືໄມ່ຄິດທຳຮ້າຍບຽດບຽນຜູ້ໃດຜູ້ໜຶ່ງໃຫ້ເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ທັງມະນຸດ ແລະ ອະມະນຸດນັ້ນແຫຼະ ຈຶ່ງເອີ້ນວ່າສິນ. ເນກຂັມມະ ແປວ່າການຂົ່ມຈິດ ເພື່ອໃຫ້ອອກຈາກສິ່ງທີ່ຕົວເອງເຄີຍຊິນໃນຄວາມພໍໃຈ. ເພາະຄວາມພໍໃຈນັ້ນແຫຼະ ເຮົາຈຶ່ງເຮັດທຳລາຍບຸກຄົນຜູ້ອື່ນໄດ້ ເພາະຄວາມຢາກໄດ້ດັ່ງໃຈຕົນເອງ. ປັນຍາຄືການລອບຮູ້ໃນກອງສັງຂານຕາມຄວາມເປັນຈິງ ວ່າສິ່ງທັງຫຼາຍທັງປວງ ທັງຫຼາຍເຫຼົ່ານີ້ມີຄວາມເກີດເປັນທຳມະດາ ມີຄວາມແຕກດັບເປັນທຳມະດາ ບໍ່ມີຫຍັງຈີລັງຢັ້ງຢືນ ອັນພວກເຮົາບໍ່ຄວນເຂົ້າໄປຍຶດໝັ້ນຖືໝັ້ນ. ນີ້ເອີ້ນປັນຍາ. ວິລິຍະ ແປວ່າຄວາມພຽນ. ຖ້າຮູ້ແຈ້ງເຫັນຈິງຕາມຄວາມເປັນຈິງ ໂດຍການເຫັນອັນນີ້ແຫຼະ ຄືປັນຍານີ້ແຫຼະ. ກໍຕ້ອງມີຄວາມພຽນພະຍາຍາມທີ່ຊິຂົ່ມຕົວເອງ ທີ່ຊິຮັກສາຕົວເອງ ບໍ່ໃຫ້ໄປທຳຜິດເໝືອນດັ່ງເດີມ. ໃນມີຄວາມພະຍາຍາມ ໃນຄວາມພະຍາຍາມທັງຫຼາຍນັ້ນ ກໍຕ້ອງມີຄວາມອົດທົນ ເປັນຕົ້ນເປັນປາຍເໝືອນກັນນະ. ໃນຄວາມພຽນກໍຕ້ອງມີຄວາມອົດທົນ ຈຶ່ງຈະໄດ້ຄວາມຮູ້ນະ ຈຶ່ງຈະເປັນຜູ້ມີສັດຈະໄດ້ ຈຶ່ງຈະເຖິງຄວາມຈິງໄດ້. ນັ້ນແຫຼະ ວິລິຍະ ຂັນຕິ ສັດຈະ ນີ້ຕໍ່ກັນ ເຫັນບໍ່? ອະທິຖານະ ໝາຍເຖິງວ່າຕັ້ງໃຈມຸ່ງໝັ້ນສູ່ຈຸດໝາຍ ອະທິຖານະບາລະມີນີ້. ເຮົາມີຈຸດໝາຍນີ້ວ່າ ຊາດນີ້ກູຕ້ອງພົ້ນໃຫ້ໄດ້ ກູຕ້ອງບໍ່ກັບມາເກີດອີກ ກໍຕ້ອງທຳຕາມຄຳສອນນັ້ນແຫຼະ. ເພາະວ່າປັນຍານີ້ເຮົາໄດ້ຍິນໄດ້ຟັງມາແລ້ວ ປັນຍາອັນເກີດຈາກການໄດ້ຍິນໄດ້ຟັງ ປັນຍາອັນເກີດຈາກຄວາມພຽນພະຍາຍາມຂອງເຈົ້າຂອງ ເປັນປັນຍາຈິງ. ຈັກບໍ່ລະ ເປັນປະສົບການເຈົ້າຂອງເອງ ເປັນຄວາມຮູ້ຈິງເດ້ມັນ ນັ້ນແຫຼະ. ແລ້ວກໍຕັ້ງໃຈມຸ່ງໝັ້ນສູ່ຈຸດໝາຍ ເລີຍເອີ້ນວ່າອະທິຖານບາລະມີ. ໃນນັ້ນ ບັດນີ້ຊີວິດຈະເລີນສູງສຸດໃນບຸກຄົນຜູ້ນັ້ນແລ້ວ ຕ້ອງມີເມດຕາ ຮັກຜູ້ອື່ນສະເໝີດ້ວຍຕົນ ຮັກຕົນສະເໝີດ້ວຍຜູ້ອື່ນ ໄມ່ຄິດທຳຮ້າຍທຳລາຍ ບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ທັງຄົນ ແລະ ສັດ ທັງມະນຸດ ແລະ ອະມະນຸດກໍວ່າ ໃນສຸດທ້າຍແລ້ວກໍຄືຄວາມປ່ອຍວາງ ຄືອຸເບກຂານັ້ນເອງນີ້. ນັ້ນແຫຼະ ຖ້າເຮົາບໍ່ໄມ່ໄດ້ຍິນໄດ້ຟັງທຳບາລະມີ 10 ທີ່ເພິ່ນສະແດງອອກມານີ້ ບໍ່ຮູ້ຈັກແຍກແຍະວ່າອັນໃດຜິດ ອັນໃດຖືກ ອັນໃດຄວນ ອັນໃດບໍ່ຄວນ ອັນໃດເຮັດໃຫ້ຍຶດຕິດໃນໂລກ ອັນໃດເຮັດໃຫ້ພົ້ນອອກຈາກໂລກ ອັນໃດເຮັດໃຫ້ໄປສະຫວັນ ທາງໃດໄປສະຫວັນ ທາງໃດໄປນະລົກ ບໍ່ຮູ້ ບໍ່ຮູ້ ບໍ່ສົນຊ້ຳວ່າຊິນະລົກສະຫວັນມີຫຼືບໍ່ມີ ບໍ່ຮູ້. ນັ້ນແຫຼະ ປານວ່າເກີດຂຶ້ນມາຕາມໆກັນ ຜູ້ໃດຕາຍໄປແລ້ວກໍແລ້ວ ບໍ່ມີດອກບຸນບາບ ເຂົາຕົວະວ່າໄປຈັ່ງຊັ້ນແຫຼະ. ເພາະຕົວເອງບໍ່ເຄີຍມາຝຶກມາຫັດມາພາວະນາ ບໍ່ຮູ້ຈັກ ບໍ່ເຄີຍນັ່ງພາວະນາຈັກເທື່ອ ກໍມາຊິມາເວົ້າ ບໍ່ມີດອກ ບໍ່ແມ່ນດອກ ບໍ່ເຫັນດອກ ບໍ່ມີດອກຜີ ບໍ່ເຫັນດອກເທວະດາ ແມ່ນບໍ່ລະ? ກໍເຮັດຄືເຂົາເຈົ້າ ຜູ້ເຂົາເຈົ້ານັ່ງເບິ່ງ ຄືເຈົ້າເດີນ ຜູ້ເຂົາເຈົ້າຝຶກຫັດຕົວເອງນັ້ນເວີຍ ນັ້ນແຫຼະ. ແຕ່ວ່າມີທຳຄຳສອນພະພຸດທະເຈົ້າ ນຳຄວາມຈິງເຫຼົ່ານີ້ມາສະແດງ ພວກເຮົາກໍມືດຕໍ່ໄປ ດຳຕໍ່ໄປ ພວກນີ້. ວ່າຕ້ອງມີທຳມາເປັນເຄື່ອງດຳເນີນຊີວິດນຳແດ່. ຖ້າບໍ່ມີສິ່ງເຫຼົ່ານີ້ກໍນັ້ນແຫຼະ ເກີດມາໃນທີ່ມືດ ກໍກັບໄປໃນທີ່ມືດອີກ. ຄວາມມືດອີກ ຍັງຊິມືດດຳບອດ ເທົ່າກັບເປັນຄົນທີ່ບໍ່ມີສະຕິ ບໍ່ມີປັນຍາເດ້. ຄວາມສະຫວ່າງຊິສະຫວ່າງອັນໃດເທົ່າປັນຍາກໍບໍ່ມີເໝືອນກັນ. ຈັ່ງຊັ້ນແຫຼ້ວ ຖ້າເຮົາບໍ່ຟັງທຳພຸດທະເຈົ້າ ເຮົາບໍ່ຮູ້ເດ້ແນວມັນ ບໍ່ຮູ້ເລີຍ ມີແຕ່ຢາກໄດ້ກໍຢາກໄດ້. ອັນໝູ່ພິກສຸສົງບາງພວກສອນ ມັນກໍສອນໃຫ້ອະທິຖານເອົາເດີ ຢາກໄດ້ຫຍັງວ່າເດ້. ຕັ້ງແຕ່ໂຕມັນເອງກໍຢາກໄດ້ ມັນຍັງບໍ່ອະທິຖານເອົາ ມັນຄືເອົາມາຂາຍເນາະ. ແຕ່ເວົ້າມາພວກນີ້ສູນຂຶ້ນອີກເດ້ບາດ. ນີ້ກໍຢາກເວົ້າປົນກັນໄປນັ້ນແຫຼະ ໃຫ້ກຳລັງໃຈທະຫານ ແລະ ໃຫ້ກັບທາງອອກທະຫານທຸກໝູ່ເຫຼົ່ານະ ທະຫານ ແລະ ຕຳຫຼວດທັງເບິດນັ້ນແຫຼະ ລວມກັນໂລດ. ອາຊີບທະຫານ ແຕ່ວ່າໃນອາຊີບນັ້ນ ພວກເຈົ້າກໍມີຄວາມສ່ຽງຢູ່ ຖ້າພວກເຈົ້າປ່ຽນຄຳວ່ານັ້ນວ່າ ເຮົາຈະປົກປ້ອງຜູ້ອື່ນ ເພື່ອຄວາມສະຫງົບສຸກສັນຕິນັ້ນແຫຼະ ພວກເຈົ້າຈະກາຍເປັນບຸນຂຶ້ນມາທັນທີເລີຍ. ຮຽກວ່າສິ່ງທີ່ເປັນກຸສົນໄດ້ເກີດກັບຈິດຂຶ້ນມາທັນທີເລີຍ. ບໍ່ແມ່ນວ່າຢາກເປັນທະຫານ ເພາະວ່າອາຊີບລາຊະການເປັນອາຊີບທີ່ໝັ້ນຄົງ ບໍ່ມີຫຍັງໝັ້ນຄົງຈັກຢ່າງດອກ. ແຕ່ຈິດໃຈພວກເຈົ້າບໍ່ໝັ້ນຄົງໃນຄວາມດີ ຄວາມດີ ບຸນກຸສົນນີ້ຕ່າງຫາກ. ຖ້າຊິເວົ້າເລື່ອງຄວາມໝັ້ນຄົງ ບໍ່ມີຫຍັງໝັ້ນຄົງ ມີແຕ່ອະນິດຈັງ ປ່ຽນແປງໄປເລື້ອຍ ມີແຕ່ອະນັດຕາ ເສື່ອມສະຫຼາຍສູນໄປທັງເບິດ. ຖ້າພວກເຈົ້າເອົານາຍໃຫຍ່ສ່ຳໃດກໍຊ່າງ ໂກງໄປໂກງມາ ໂກງມາໂກງໄປ ກໍຊິບຫາຍໃນຕົວເອງຄືເກົ່າຫັ້ນ. ນັ້ນແຫຼະ ຈັ່ງຊັ້ນແຫຼະ ເລີຍວ່າມັນບໍ່ໝັ້ນຄົງ. ຖ້າບໍ່ມີສິນລະທຳ ຄຸນລະທຳ ອຳນາດ ແລະ ຍົດຖາບັນດາສັກຢ່າງ ຕົວເອງກໍຍັງຮັກສາຕຳແໜ່ງຕົວເອງບໍ່ໄດ້. ເງິນທີ່ຫາມາໄດ້ ຖ້າບໍ່ມີຄຸນລະທຳ ສິນລະທຳ ກໍຮັກສາເງິນອັນເປັນມໍລະດົກຕົກທອດມາບໍ່ໄດ້. ນັ້ນແຫຼະ ນີ້ຄືຄວາມຈິງຢູ່ແລ້ວ ເພາະຄົນເຮົາຊິເຮັດໄປຕາມໃຈເຈົ້າຂອງ ມັນກໍຕ້ອງມີຄຸນນະທຳຕົວເປັນເຄື່ອງດຳເນີນຊີວິດແດ່. ໂລກຈະເລີນສູງສຸດ ຈະເລີນໂດຍເມດຕາ ກະລຸນາ ມຸທິຕາ ແລະ ອຸເບກຂາ ນີ້ຕ່າງຫາກຄືຄວາມຈະເລີນ. ຈະເລີນໂຕນີ້ ຈະເລີນທີ່ຈິດໃຈຄົນເດ້. ເຮັດໂລກຊິມີອາຍຸຍືນນານໄດ້ກໍເພາະວ່າຄົນ ອາຍຸສັ້ນກໍເພາະວ່າຄົນ. ຄົນເຫັນແກ່ຕົວກັບຄົນທີ່ສະຫຼະຕົວເອງເພື່ອຜູ້ອື່ນໄດ້ ຄົນລະຢ່າງກັນ. ນັ້ນແຫຼະ ເຫັນບໍ່ນະ? ພູເຂົາທັງລູກມັນກໍເອົາມາຂຸດໄດ້ເນາະ, ປ່າທັງປ່າມັນກໍເອົາໄປຂາຍໄດ້. ພວກປ່າໄມ້ກໍຂາຍໄມ້ກໍເລີຍ ຊິແມ່ນໃຜ? ຊາວບ້ານກໍພໍໄດ້ເຮັດເຮືອນຢູ່ ຫາປູຫາປາພໍໄດ້ກິນນັ້ນດອກ. ແລ້ວມີຜູ້ໃດກ້າວ່າໄດ້ແນວນີ້ເນາະ? ສັ່ງໆ ດ້ວຍປ່າໄມ້ ແຕ່ຊິເວົ້າມາລະ ພະໄປທຸດົງກໍໄປຕີພະທຸດົງເນາະ. ໂອ້ຍເນາະ ໄລ່ພະອອກຈາກປ່ານັ້ນເດ້. ນີ້ເປັນຄວາມຈິງທີ່ພວກເຮົາປະສົບພົບມາເດ້. ມັນລັກສາໄມ້ ມັນລັກສາຫຍັງ? ລັກສາໄວ້ຂາຍ ທີລະຮ້ອຍຊຸງ ພັນຊຸງ. ປະຊາວບ້ານເອົາພໍໄດ້ພໍເຮັດເຮືອນແດ່ ຫຼືບາງທີກໍຄືພວກທີ່ດິນນີ້ແຫຼະ ກໍມີທີ່ດິນ ສປກ ຈັ່ງຊີ້ ເຂົາປ້ຳອອກມາພໍໄດ້ເຮັດເຮືອນ ຫຼືໄວ້ປູກຢາງ ໄປຫາວິທີຈັບເຂົາເດ້. ຈຶ່ງບອກວ່າ ພວກຂ້າລາຊະການເຫຼົ່ານີ້ເດີ ຖ່າຍຮູບໄວ້ ຖ່າຍຮູບມັນໄວ້ ແລ້ວໄປຟ້ອງ ຫຼືວ່າຊັ້ນລຸມຕີແມ່ງໂລດ ຕີຢູ່ໃນຫັ້ນແຫຼະ ບໍ່ຕ້ອງໄປຕີຢູ່ທີ່ເຈົ້າຂອງ ໄປຕີແມ່ງທາງໃນໝ່ອງມັນທຳງານຫັ້ນໂລດ. ມັນສູ້ຄົນຫຼາຍບໍ່ໄດ້ດອກ. ເອົາໜ້າ ແຄ່ຫາກິນຊຳຕາຍ ຕາຍແມ່ງຄືເກົ່າ ກໍມ້ຽນມັນໂລດ. ອັນໃດຜິດໃດຖືກ ສັດຈະຄືຄວາມຈິງຄຸມເຮົາຢູ່. ຢ່າຢ້ານນະ ເຮົາເຮັດຢູ່ດີວ່າດີແຫຼະ. ເຮົາສ້າງມາໂດຍລຳພັງຕົວເຮົາເອງ. ຫຍ້າເສັ້ນໜຶ່ງມັນກໍບໍ່ມາຫຼົກຊ່ອຍເຮົາ ຖອນຊ່ອຍເຮົາ. ເງິນສະຫຼຶງໜຶ່ງມັນກໍມາຊ່ອຍເຮົາ. ມັນມີແຕ່ຊິມາທຳລາຍເນາະ. ເກງໃຈແມ່ງຫຍັງ ມຶງເຂົ້າມາໂລດ ກູຍິງແມ່ງເລີຍໂລດ. ຍິງອີ່ຫຼີເດ້ ບໍ່ໄດ້ເວົ້າຫຼິ້ນເດ້. ບໍ່ແມ່ນພະ ບໍ່ແມ່ນຫຍັງເດ້. ສາວ່າເອີ້ນພະກໍພະພານ ເປັນຈັ່ງຊັ້ນເດ້. ໃຫ້ຄວາມຮູ້ກັບປະຊາຊົນທຸກຄົນ. ຜູ້ໃດເຮັດບໍ່ເປັນ ມາ ຊິພາເຮັດ. ລຸຍແບໄປເລີຍ. ພຸ້ນ ເຜົາໂລດ ທີ່ວ່າການ ຫຼື ສາລາກາງ ເຜົາແມ່ງເລີຍ ຊັ້ນແຫຼ້ວ. ແຕ່ເຂົາກໍວ່າພະຢູ່ແຕ່ຍົວະຄົນ ບໍ່ຍົວະແລ້ວ ກູເຮັດເອງພ້ອມກໍໄດ້ເນາະ. ຕາສິນເຮົາ ຕາສິນເປັນຜູ້ຂັບລົດໄຖ ຊັ້ນແຫຼ້ວ. ຖ້າບໍ່ມີເຫດມັນກໍບໍ່ເປັນດອກນະ. ນັ້ນແຫຼະ ເອົາຄວາມຈິງສັ່ງສອນສະແດງກັນບ້າງ ບໍ່ແມ່ນເອົາແຕ່ຄຳເວົ້າ ເຮັດໃຫ້ເບິ່ງ. ແຕ່ເວົ້າເຖິງພວກນີ້ນະ ບໍ່ມີປະໂຫຍດເດ້ ເຖິງພວກນີ້ເນາະ ພວກປ່າໄມ້ນີ້ ບໍ່ມີອີ່ຫຼີເດ້. ຮັກສາໄວ້ກໍໄວ້ແຕ່ຂາຍນາຍທຶນນີ້ ໄປປະຕັດໄປເບິດ. ເພາະອະນຸລັກພັນສັດປ່າ ກໍພວກເຂົາລະຍິງກິນ ຍິງໝູປ່າກິນແດ່ ຍິງຫັ້ນຍິງນີ້ກິນແດ່. ເພາະວ່າເຂົາມີປືນດີເນາະ. ຊາວບ້ານເອົາປືນແກັບໜຶ່ງເດ້ ໄປຈັບເຂົາ ປັບເປັນແສນເປັນຫຍັງໄປລະ. ຈັ່ງຊັ້ນແຫຼະ. ກໍຄືທັງເບິດນີ້ຄືຄວາມເຫັນແກ່ຕົວ, ທັງເບິດນີ້ຄືບໍ່ມີທຳ, ທັງເບິດນີ້ຄືບໍ່ມີເມດຕາ ກະລຸນາ ມຸທິຕາ ອຸເບກຂາຕໍ່ກັນ. ຄົນເຮົາຖ້າຖືກລັງແກດຸໆນະ ເຮັດໃຫ້ເຮົາເກີດປັນຍາເດີ. ແຕ່ກີ້ເຮົາເປັນຄົນອ່ອນແອ, ທີ່ຈິງບໍ່ແມ່ນອ່ອນແອ ຊື່ສັດ, ແຕ່ວ່າຄົນທັງຫຼາຍເຫຼົ່ານັ້ນໂກງ. ຍອມແລ້ວຍອມອີກ. ຄືວ່າເຮົາເວົ້າເລື່ອງຂອງເຮົາເອງ 30 ກວ່າຄັ້ງນີ້ ເຮົາບໍ່ເຄີຍຕໍ່ສູ້. ບາດເຮົາມາຕໍ່ສູ້ກໍວ່າເສຍພາບພົດ, ບໍ່ມີພາບພົດກໍແລ້ວກັນລະບາດນີ້. ໃຫ້ອະໄພຈັ່ງຊັ້ນຈັ່ງຊີ້. ພວກບໍ່ເຄີຍຢູ່ໃນເຫດການກັບເຮົາ ຈະໄປຟັງແມ່ມັນ. ເໝືອນກັນກັບການລົບຢູ່ດຽວນີ້ແຫຼະ. ລະຫວ່າງໄທກັບຂະເໝນດຽວນີ້ແຫຼະ. ຢ່າໄປສະອອນມັນນາ ອັນຕ່າງປະເທດນັ້ນນະ. ມັນບໍ່ໄດ້ຢູ່ໃນເຫດການນຳເຮົາຕົວະ. ສຸດທ້າຍມາ ມັນກໍປ່ອຍເປັນເລື່ອງສອງປະເທດຄືເກົ່າຫັ້ນແຫຼະ. ມາຍຶດເອົາຄືນແມ່ງໂລດນາ. ມັນບໍ່ໄດ້ມີເດ້ ປະເທດບ້ານັ້ນນະ ມັນບໍ່ໄດ້ມີເດ້. ເວົ້າຈິງໆແລ້ວບໍ່ມີເດີ. ເປັນເມືອງຂຶ້ນຂອງພະເຈົ້າຕາກເບິດນັ້ນແຫຼະ. ພຸ້ນ ຫຍັງກໍເດີ ລະ ມັນຈະເລີຍເຖີດ ເອົາສະມາທານ.